ܒܫܝܢܐ ܝܬܘܢ ܐܬܝܐ ܡܢܕܪܫ. ܐܕܝܘܡ ܒܬ ܡܟܡܠܚ ܡܢܕܝ ܕܫܘܪܐ ܠܢ، ܐܝ ܕܝܠܗ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ. ܘܐܝܟ ܥܕܬ ܕܗܡܫܐ ܒܬ ܫܪܚ ܠܗ ܒܚܕ ܨܠܘܬܐ ܡܪܢܝܬܐ. ܦܩܝܡܚ ܠܩܠܢ ܟܠܢ ܩܕ ܨܠܚ ܡܘܕܠܐ ܐܗܐ ܨܠܘܬܐ ܡܪܢܝܬܐ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ ܐܝܟ ܕܝܠܗ ܓܘ ܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܢܝܩܘܬܢ ܐܗܐ ܝܘܡܐ، ܘܫܒܘܩ ܠܢ ܓܢܗ̈ܢ، ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܥܒܕܢ̈ܐ ܕܓܢܗܐ ܥܠܢ. ܠܐ ܡܥܒܪܬ ܠܢ ܓܘ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܝܐ ܒܒܢ ܫܡܝܢܐ، ܦܪܦܘܠܐ ܝܘܚ ܒܝܘܟ ܕܫܕܪܬ ܪܘܚܘܟ ܩܕܝܫܐ ܕܒܪܢ ܗܘܢܢ، ܘܫܒܩ ܠܢ ܕܦܪܡܚ ܗܡܙܡܢܘܟ ܩܕܝܫܐ، ܘܐܘܦ ܙܐ ܒܛܠܒܐ ܝܘܚ ܩܕ ܝܗܒܬ ܠܢ ܥܘܕܪܢܘܟ ܘܫܦܩܬܘܟ، ܕܐܡܨܚ ܚܝܚ ܠܦܘܬ ܕܐܢܝ ܗܡܙܡܢܘܟ ܘܡܠܦܢܘܬܘܟ ܩܕܝܫܬܐ، ܝܐ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܪܒܐ ܨܦܝܝ. ܐܝܟ ܕܐܡܝܪܝ ܒܬ ܐܙܠܚ ܠܩܕܡܐ. ܒܫܝܢܐ، ܒܫܝܢܐ. ܥܡ ܕܐܗܐ ܡܢܕܝ ܕܫܘܪܐ ܠܢ، ܗܢܘ ܕܝܢ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ. ܕܚܙܐ ܠܢ ܚܡܫܒܫܒܐ ܕܥܒܪܗ، ܐܢ ܬܪܝ ܩܦܠܐܘܢ̈ܐ ܩܕܡܝ̈ܐ، ܕܓܘܝܗܝ ܝܕܥ ܠܢ ܕܐܟܝ ܫܘܪܐ ܠܗ ܥܕܬܐ، ܡܘ ܥܒܕ ܠܗܘܢ ܫܠܝܚ̈ܐ ܡܢ ܒܬܪ ܕܣܠܝܩ ܠܗ ܡܪܢ ܝܫܘܥ ܠܫܡܝܐ، ܘܩܡ ܝܗܒܠ ܠܗ ܩܘܠܐ ܩܬܝܗܝ ܕܠܐ ܓܘܓܝ ܡܢ ܐܘܪܫܠܡ ܗܠ ܕܠܒܫܝ ܚܝܠܐ ܡܢ ܫܡܝܐ. ܝܗܒܠ ܠܗ ܩܘܠܐ ܩܕ ܒܬ ܐܬܐ ܪܘܚܐ ܘܒܬ ܚܝܠܢ ܠܗܘܢ. ܗܕܟ ܗܘܐ ܠܗ، ܚܙܐ ܠܢ ܕܐܟܝ ܪܘܚܐ ܕܩܘܕܫܐ ܫܪܐ ܠܗ، ܘܫܘܪܐ ܠܗܘܢ ܬܠܡܝ̈ܕܐ ܡܟܪܘܙܐ، ܫܡܥܘܢ ܟܐܦܐ ܠܒܫ ܠܗ ܚܝܠܐ ܓܘܪܐ، ܩܡ ܗܘܐ ܠܗ ܓܘܪܐܬ ܓܘܪܬܐ، ܫܘܪܐ ܠܗ ܡܟܪܘܙܐ، ܘܒܣܗܕܐ ܝܗܒܐ ܣܗܕܘܬܐ ܩܐ ܝܫܘܥ ܡܫܝܚܐ، ܘܩܐ ܩܝܡܬܗ ܡܢ ܒܝܬ ܡܝ̈ܬܐ. ܘܚܙܐ ܠܢ ܕܐܟܝ ܒܗܘ ܝܘܡܐ ܥܡܕ ܠܗܘܢ ܐܝܟ 3000 ܐܢܫ̈ܐ. ܦܫܘܬܐܣ ܠܗ ܥܕܬܐ، ܝܘܡܐ ܕܫܪܝܬܐ ܕܪܘܚܐ ܕܩܘܕܫܐ، ܦܢܛܩܘܣܛܐ، ܬܡܐ ܥܕܬܐ ܡܫܝܚܝܬܐ ܦܝܫܐ ܝܠܗ ܠܝܬܐ، ܫܪܘܝܐ ܝܠܗ. ܘܒܕܐܢܝ 3000 ܐܢܫ̈ܐ ܕܦܝܫ ܠܗܘܢ ܕܥܡܕ ܠܗܘܢ، ܫܘܪܐ ܠܗ ܬܡܐ ܗܝ ܥܕܬܐ ܩܕܡܝܬܐ ܓܘ ܡܕܝܢܬܐ ܕܐܘܪܫܠܡ، ܡܢ ܒܢܘܢ̈ܐ ܕܐܒܪܗܡ ܘܐܝܣܚܩ ܝܥܩܘܒ، ܡܢ ܒܢܝ̈ ܝܣܪܝܠ ܒܦܓܪܐ، ܐܢܝ ܗܘܐ ܠܗܘܢ ܗܝ جماعة ܩܕܡܝܬܐ ܕܒܝܗ ܦܝܫܠܗ ܫܘܬܐܣܬܐ، ܘܦܝܫܠܗ ܫܘܬܐܣܐ ܗܘ ܝܣܪܝܠ ܪܘܚܢܝܐ ܫܪܝܪܐ، ܗܘ ܕܗܘ ܝܣܪܝܠ ܦܓܪܢܝܐ ܝܗܘܐ ܐܚܟܝ ܚܕ ܗܕܪܬܐ ܩܐ ܕܝܗ، ܚܕ ܦܣܘܥܬܐ ܡܢ ܩܕܡ ܡܢܗ. ܘܒܐܗܐ ܝܣܪܝܠ ܚܕܬܐ ܕܝܠܗ ܥܕܬܐ ܕܡܫܝܚܐ، ܒܬ ܫܪܟܝ ܚܪܬܐ ܒܬ ܚܙܚ ܠܐ ܐܚܟܝ ܒܢܝ̈ ܝܣܪܝܠ ܥܬܝܩܐ، ܐܠܐ ܟܠ ܡܠܬ̈ܐ، ܗܠ ܡܪ̈ܙܢܐ ܕܐܪܥܐ، ܐܝܟ ܕܡܪܢ ܝܫܘܥ ܡܫܝܚܐ ܐܡܝܪܗ ܩܐ ܬܠܡܝ̈ܕܗ: ܒܬ ܗܘܝܬܘܢ ܩܬܝ ܣܗܕ̈ܐ ܒܬܪ ܕܠܒܫܝܬܘܢ ܚܝܠܐ ܡܢ ܠܥܠ، ܠܐܟܐ ܓܘ ܐܘܪܫܠܡ، ܘܓܘ ܫܡܪܝܢ، ܓܘ ܟܠ ܝܗܘܕ، ܘܟܠ ܡܪ̈ܙܢܐ ܕܐܪܥܐ. ܩܕܡܬܐ ܐܘܪܫܠܡ، ܚܪܬܐ ܫܡܪܝܢ ܘܝܗܘܕ، ܚܪܬܐ ܡܪ̈ܙܢܐ ܕܐܪܥܐ ܟܠܗ. ܐܕܝܘܡ ܒܬ ܚܙܚ ܡܘܕܝ ܗܘܐ ܠܗ ܡܢ ܒܬܪ ܗܕܟ. ܓܘ ܕܐܗܐ ܡܡܪܐ ܕܬܪܝ، ܒܬ ܐܙܠܚ ܠܨܚܚܐ ܕܬܠܬܐ، ܝܢ فصل الثالث، ܘܒܬ ܩܪܚ ܓܘܗ. ܐܗܐ ܨܚܚܐ ܕܬܠܬܐ، ܒܬ ܚܙܚ ܣܗܡܐ ܩܕܡܝܐ ܕܡܢܗ، ܐܢ ܓܪ̈ܓܐ ܡܢ 1 ܗܠ 11، ܩܬܢ ܗܡܙܘܡܐ ܝܢܐ، ܡܕܘܥܐ ܝܢܐ ܕܐܟܝ ܫܘܪܐ ܠܗܘܢ ܛܥܘܢܝܬ̈ܐ ܕܪܘܚܐ ܕܩܘܕܫܐ ܡܒܝܘܢܐ. ܟܕ ܫܡܥܘܢ ܟܐܦܐ ܒܘܣܡ ܠܗ ܚܕ ܫܦܝܠܐ ܡܢ ܟܝܣܐ ܕܝܡܗ. ܐܝܢܐ ܠܐ ܒܚܝܠܐ ܕܓܢܗ، ܐܕܝܐ ܒܬ ܩܪܚ ܠܗ، ܒܬ ܚܙܚ ܕܐܟܝ ܗܘܐ ܠܗ. ܐܝܟ ܠܐܟܐ ܒܐܡܪܐ ܝܠܗ، ܡܚܙܢܗ ܩܬܘܟܘܢ، ܚܙܝ ܗܘܐ ܠܗ ܟܬܝܒܬܐ: ܚܕ ܝܘܡܐ ܫܡܥܘܢ ܟܐܦܐ ܘܝܘܚܢܢ ܒܐܣܩܐ ܝܗܘܘ ܠܗܝܟܠܐ ܒܥܕܢܐ ܕܨܠܘܬܐ، ܫܥܬܐ ܕ3 ܡܢ ܒܬܪ ܟܘܬܪܐ، ܣܥܬ 9 ܕܝܘܡܐ 3 ܡܢ ܒܬܪ ܟܘܬܪܐ. ܐܝܬ ܗܘܐ ܬܡܐ ܚܕ ܐܢܫܐ ܫܦܝܠܐ ܡܢ ܟܝܣܐ ܕܝܡܗ. ܐܗܐ ܟܐ ܦܐܫ ܗܘܐ ܠܘܒܠܐ ܟܠ ܝܘܡ ܘܡܘܬܒܐ ܩܡ ܬܪܥܐ ܕܗܝܟܠܐ، ܕܟܐ ܦܐܫ ܩܪܝܐ ܬܪܥܐ ܫܦܝܪܐ، ܣܒܒ ܗܝܟܠܐ ܐܝܬ ܗܘܐ ܠܗ ܬܪ̈ܥܢܐ ܪܒܐ. ܬܡܐ ܟܐ ܗܘܝ ܗܘܘ ܒܓܒܝܐ ܡܢ ܐܢܫ̈ܐ ܕܥܒܪܝ ܗܘܘ ܠܗܝܟܠܐ. ܐܗܐ ܐܝܡܢ ܕܚܙܐ ܠܗ ܠܫܡܥܘܢ ܟܐܦܐ ܘܠܝܘܚܢܢ ܒܥܒܪܐ ܠܗܝܟܠܐ، ܛܠܒ ܠܗ ܡܢܝܗܝ ܕܝܗܒܝ ܗܘܘ ܠܗ ܙܘܙ̈ܐ. ܚܝܪܗܘܢ ܒܝܗ ܫܡܥܘܢ ܟܐܦܐ ܘܝܘܚܢܢ، ܘܐܡܝܪܗ ܐܠܗ ܫܡܥܘܢ ܟܐܦܐ: ܚܘܪ ܒܝܢ، ܚܘܪ ܒܝܢ، ܓܫܩ ܨܦܝܝ ܒܝܢ. ܗܘ ܗܠܒܬ ܒܚܕܘܬܐ ܓܘܫܩ ܠܗ، ܒܣܦܪܐ ܝܗܘܐ ܒܠܟܐ ܫܩܠ ܡܢܝܗܝ ܙܘܙ̈ܐ، ܗܝܪܬܐ. ܐܝܢܐ ܫܡܥܘܢ ܐܡܝܪܗ، ܘܗܘ ܚܝܪܗ ܒܝܗ ܒܣܦܪܐ ܕܫܩܠ ܗܘ ܡܢܕܝ، ܚܕ ܡܢܕܝ ܡܢܝܗܝ. ܗܝܓܗ ܫܡܥܘܢ ܟܐܦܐ ܐܡܝܪܗ ܐܠܗ: ܣܐܡܐ ܘܕܗܒܐ ܠܝܬ ܠܝ، ܐܝܢܐ ܡܢܕܝ ܕܐܝܬ ܠܝ ܒܕ ܝܗܒܢܘܟ، ܒܫܡܐ ܕܝܫܘܥ ܢܨܪܝܐ ܩܘ ܘܚܕܘܪ ܝܢ ܓܘܓ. ܕܒܩ ܠܗ ܒܐܝܕܐ ܕܝܡܝܢܐ ܘܡܘܟܠܐ ܠܗ. ܒܫܡܐ ܕܝܫܘܥ ܢܨܪܝܐ. ܒܬ ܚܙܚ ܚܪܬܐ ܫܡܥܘܢ ܗܘ ܓܢܗ ܒܬ ܦܫܩ ܠܗ ܩܬܢ ܩܕ ܠܐ ܝܗܘܐ ܒܚܝܠܐ ܕܓܢܗ ܗܘ، ܠܐ ܡܢ ܙܕܝܩܘܬܗ، ܡܢ ܩܕܝܫܘܬܐ ܕܓܢܗ ܥܒܕ ܠܗ ܫܘܠܐ، ܐܠܐ ܒܚܝܠܐ ܕܪܘܚܐ ܕܩܘܕܫܐ، ܒܡܪܢ ܝܫܘܥ ܡܫܝܚܐ، ܒܚܝܠܐ ܕܪܘܚܐ ܕܩܘܕܫܐ. ܡܪܢ ܝܫܘܥ ܡܫܝܚܐ ܥܒܕ ܠܗ ܒܫܡܐ ܕܝܫܘܥ ܡܫܝܚܐ، ܒܝܕ ܪܘܚܐ ܕܩܘܕܫܐ. ܫܘܪܐ ܠܗ ܡܪܢ ܝܫܘܥ ܡܫܝܚܐ ܒܦܠܚܐ ܓܘ ܫܠܝܚ̈ܐ ܒܝܕ ܪܘܚܗ، ܪܘܚܐ ܩܕܝܫܐ، ܗܘ ܕܩܡ ܡܫܪܐ ܠܗ ܠܕܐܢܝ ܫܠܝܚ̈ܐ. ܕܒܩ ܠܗ ܒܐܝܕܐ ܕܝܡܝܢܐ ܘܡܘܟܠܐ ܠܗ. ܒܗܝ ܥܕܢܐ ܚܘܠܠܢ ܐܩܠܬ̈ܗ ܘܥܩܒ̈ܗ، ܢܕܝ ܠܗ، ܢܕܝ ܠܗ ܠܐܩܠܬ̈ܗ ܘܫܘܪܐ ܠܗ ܒܚܕܪܐ، ܘܥܒܪܗ ܥܡܝܗܝ ܠܗܝܟܠܐ ܒܓܘܓܐ ܘܒܫܘܪܐ ܘܫܒܘܚܐ ܠܐܠܗܐ. ܢܕܝ ܠܗ، ܓܘܓ ܠܗ ܫܦܝܠܐ. ܐܝܬܢ ܚܕܐ ܕܘܟܬܐ ܓܘ ܢܒܝܐ ܙܟܪܝܐ، ܐܝܡܢ ܕܝܠܗ ܗܡܙܘܡܐ، ܢܒܘܝܐ ܝܠܗ ܢܒܝܐ ܙܟܪܝܐ ܠܡܠܟܘܬܐ، ܡܕܥܪܬܐ ܕܡܠܟܘܬܐ ܠܝܣܪܝܠ. ܒܬܟܪܝܬܘܢ ܓܘ ܩܦܠܐܘܢ ܩܕܡܝܐ، ܫܠܝܚ̈ܐ ܒܘܩܪܗܘܢ ܡܢ ܡܪܢ، ܐܡܝܪܗܘܢ: ܡܪܢ، ܐܕܝܐ ܝܠܗ ܥܕܢܐ ܕܡܕܥܪܬ ܡܠܟܘܬܐ ܠܝܣܪܝܠ؟ ܡܪܢ ܝܫܘܥ ܡܫܝܚܐ ܐܡܝܪܗ ܩܬܝܗܝ: ܠܐ ܝܠܗ ܩܬܘܟܘܢ ܕܝܕܥܝܬܘܢ ܐܗܐ ܫܘܠܐ، ܐܚܟܝ ܒܒܐ ܝܕܥ ܠܗ. ممكن ܫܠܝܚ̈ܐ ܒܩܘܪܐ ܝܗܘܘ، ܒܚܫܒܐ ܝܗܘܘ ܗܠ ܕܗܝ ܥܕܢܐ ܗܠܐ ܩܕ ܡܫܝܚܐ ܒܬ ܗܘܐ ܚܕ ܡܠܟܐ ܐܪܥܢܝܐ، ܒܬ ܥܒܕ ܡܠܟܘܬܐ، ܒܬ ܫܒܩ ܠܗܘܢ ܒܢܝ̈ ܝܣܪܝܠ ܦܓܪܢܝܐ، ܗܘܝ ܡܠܟܘܬܐ ܡܢܕܪܫ. ܐܝܢܐ ܗܠܒܬ ܐܗܐ ܠܐ ܝܗܘܐ ܫܘܠܐ ܕܡܪܢ ܝܫܘܥ ܡܫܝܚܐ. ܡܪܢ ܝܫܘܥ ܡܫܝܚܐ ܐܬܝܐ ܝܗܘܐ ܩܕ ܡܕܥܪ ܗܘܐ ܡܠܟܘܬܐ ܪܘܚܢܝܬܐ ܩܐ ܝܣܪܝܠ ܪܘܚܢܝܐ، ܗܘ ܕܝܠܗ ܡܢ ܟܠ ܡܠܬ̈ܐ ܕܕܘܢܝܐ. ܗܘ ܕܝܠܗ ܫܘܬܐܣܐ ܠܐ ܥܠ ܡܣܠܣܠܬܐ ܦܓܪܢܝܬܐ ܕܡܝܬܐ ܕܐܒܪܗܡ ܘܕܘܝܕ، ܐܠܐ ܡܣܠܣܠܬܐ ܪܘܚܢܝܬܐ ܕܗܝܡܢܘܬܐ ܕܐܒܪܗܡ ܘܕܘܝܕ. ܒܐܡܪܐ ܝܠܗ ܩܐ ܒܘܬ ܕܐܗܐ ܙܟܪܝܐ ܓܘ ܩܦܠܐܘܢ ܕ12، ܓܪܓܐ ܕ10: ܘܒܬ ܫܦܟܢ ܥܠ ܒܝܬ ܕܘܝܕ ܘܥܠ ܥܡܪ̈ܢܐ ܕܐܘܪܫܠܡ ܪܘܚܐ ܕܫܦܩܬ ܘܢܘܢܝܬܐ، ܘܒܬ ܚܝܪܝ ܐܠܝ، ܚܝܪܝ ܐܠܝ ܠܗܘ ܕܟܪܙ ܠܗܘܢ، ܒܬ ܥܒܕܝ ܬܥܙܝ ܥܠܗ ܐܝܟ ܬܥܙܝ ܕܥܠ ܝܚܝܕܝܐ، ܘܒܬ ܥܒܕ ܡܪܝܪܘܬܐ ܥܠܗ ܐܝܟ ܕܥܒܕ ܡܪܝܪܘܬܐ ܥܠ ܒܘܟܪܐ. ܠܐܟܐ ܡܪܢ ܝܫܘܥ ܡܫܝܚܐ ܗܠܒܬ ܒܥܐ ܡܕܥ ܠܢ ܒܘܬ، ܒܥܐ ܡܕܥ ܠܢ، ܐܗܐ ܙܟܪܝܐ ܢܒܝܐ، ܒܘܬ ܕܐܢܝ ܡܢܕܝܢ̈ܐ ܕܒܗܘܝܐ ܝܢܐ. ܪܘܚܗ ܒܬ ܫܦܟ، ܪܘܚܐ ܕܩܘܕܫܐ ܫܦܟ ܠܗ ܠܕܐܢܝ ܫܠܝܚ̈ܐ، ܘܥܠ ܥܡܪ̈ܢܐ ܕܐܘܪܫܠܡ، ܘܫܘܪܐ ܠܗܘܢ ܚܕ ܣܗܡܐ ܡܢܝܗܝ ܦܪܡܘܝܐ، ܩܕ ܗܘ ܕܟܪܙ ܠܗܘܢ، ܗܘ ܕܡܚܐ ܠܗܘܢ ܒܪܘܡܚܐ ܠܙܩܝܦܐ، ܗܘ ܝܠܗ ܡܪܝܐ ܐܠܗܐ ܓܢܗ، ܡܪܝܐ ܡܫܝܚܐ. ܒܬ ܫܪܝ ܦܪܡܘܝܐ ܐܗܐ ܡܢܕܝ. ܘܓܘ ܐܫܥܝܐ ܒܬ ܕܝܢ ܕܐܝܐ ܒܬ ܕܐܗܐ ܥܕܢܐ ܒܐܡܪܐ ܝܠܗ، ܗܝܓܗ ܐܫܥܝܐ ܩܦܠܐܘܢ 35 ܓܪܓܐ ܕ6. ܗܝܓܗ ܒܬ ܢܕܐ ܐܝܟ ܐܝܠܐ ܣܩܛ. ܐܝܟ ܡܢܕܝ ܝܠܗ ܐܘܐ ܣܩܛ ܠܐܟܐ. ܒܬ ܢܕܐ ܐܝܟ ܐܝܠܐ، ܐܝܠܐ ܝܥܢܝ ܓܝܠܢ، غزالة. ܗܐ. ܒܠܟܐ ܐܝܐ ܐܠܝܐ ܕܣܘܝܕܝܬ ܐܝܬ ܠܗ ܡܢ ܐܝܠܐ. ܒܬ ܢܕܐ ܐܝܟ ܐܝܠܐ ܣܩܛ ܫܦܝܠܐ، ܘܒܬ ܙܡܪ ܠܫܢܐ ܕܠܠܐ، ܣܒܒ ܕܒܘܩܒܩ ܠܗܘܢ ܓܘ ܒܪܝܐ ܡܝ̈ܐ ܘܢܗܪ̈ܘܬܐ ܓܘ ܒܝܒܢ، ܓܘ ܟܘܠ. ܐܗܐ ܝܠܗ ܥܕܢܐ ܠܕܐܗܐ ܝܗܘܐ ܒܐܡܪܐ ܙܟܪܝܐ ܘܐܫܥܝܐ، ܐܗܐ ܝܠܗ ܥܕܢܐ ܕܓܘܗ ܫܘܪܐ ܠܗ ܡܪܝܐ ܐܠܗܐ ܒܝܕ ܪܘܚܐ ܕܩܘܕܫܐ ܒܝܕ ܬܠܡܝ̈ܕܐ ܕܐܢܝ ܫܬܘܣܐ ܡܠܟܘܬܐ، ܡܠܟܘܬܐ ܪܘܚܢܝܬܐ ܠܝܣܪܝܠ ܪܘܚܢܝܐ. ܗܢܘܕܝܢ ܡܗܘܡܢ̈ܐ ܒܝܫܘܥ ܡܫܝܚܐ، جماعة ܕܗܘܡܢ̈ܐ ܒܝܫܘܥ ܡܫܝܚܐ، ܥܕܬܐ ܕܝܫܘܥ ܡܫܝܚܐ. ܐܗܐ ܡܢܕܝ ܕܥܒܝܕ ܠܗ ܫܡܥܘܢ ܐܕܝܘܡ ܒܕܐܗܐ ܣܩܛ، ܝܗܘܐ ܚܕ ܢܝܫܢܩܐ ܕܠܐ، ܠܐ ܐܬܝ ܗܘܐ ܠܣܪܒܐ، ܣܒܒ ܪܒܐ ܐܢܫ̈ܐ ܚܙܐ ܠܗܘܢ. ܒܬܪ ܗܕܟ ܡܘ ܥܒܕ ܠܗ؟ ܐܝܡܢ ܕܥܒܝܪܗ ܐܗܐ ܣܩܛ، ܥܒܝܪܗ ܥܡܝܗܝ ܓܘ ܗܝܟܠܐ، ܟܕ ܗܘ ܒܫܘܪܐ ܡܢ ܚܕܘܬܗ ܘܫܒܘܚܐ ܠܐܠܗܐ. ܐܝܡܢ ܕܟܠ ܛܝܦܐ، ܓܪܓܐ ܕ9، ܐܝܡܢ ܕܟܠ ܛܝܦܐ ܚܙܐ ܠܗ ܐܠܗ ܒܚܕܪܐ ܝܢ ܒܓܘܓܐ ܘܫܒܘܚܐ ܠܐܠܗܐ، ܝܕܥ ܠܗܘܢ ܐܠܗ ܕܐܗܐ ܝܗܘܐ ܗܘ ܕܟܐ ܝܬܒ ܗܘܐ ܘܓܘܝ ܗܘܐ ܩܡ ܬܪܥܐ ܕܗܝܟܠܐ ܕܟܐ ܦܐܫ ܩܪܝܐ ܬܪܥܐ ܫܦܝܪܐ. ܦܝܫ ܠܗܘܢ ܡܠܝܐ ܥܘܓܒܐ ܘܚܓܠܬܐ ܥܠ ܡܢܕܝ ܕܗܘܐ ܠܗ ܐܠܗ. ܟܕ ܗܘ ܐܢܫܐ ܕܒܝܩܐ ܒܫܡܥܘܢ ܘܟܐܦܐ ܘܝܘܚܢܢ، ܝܥܢܝ ܡܢܝܗܝ ܩܘܪܒܐ ܥܠܝܗܝ، ܪܚܛ ܠܗ ܟܠ ܛܝܦܐ ܠܟܣܠܝܗܝ ܒܥܘܓܒܐ ܠܕܘܟܐ ܕܟܐ ܦܝܫܐ ܩܪܝܬܐ ܨܘܦܐ ܕܫܠܝܡܘܢ. ܗܝܟܠܐ ܝܗܘܐ ܚܕ ܒܢܝܢܐ ܓܘܪܐ، ܐܝܬ ܗܘܐ ܠܗ ܨܘܦܐ ܨܘܦܐ، ܕܘܟܢ̈ܐ ܕܘܟܢ̈ܐ، ܘܟܠ ܚܕ ܐܝܬ ܗܘܐ ܠܗ ܫܡܐ، ܐܝܟ ܕܐܝܬ ܗܘܐ ܠܗ ܬܪ̈ܥܢܐ ܦܪ̈ܝܫܐ، ܟܠ ܬܪܥܐ ܐܝܬ ܗܘܐ ܠܗ ܫܡܐ. ܐܬܐ ܠܗ ܐܘܐ ܐܢܫܐ، ܥܒܝܪܗ ܡܢܝܗܝ، ܟܕ ܗܘ ܡܫܒܘܚܐ ܠܐܠܗܐ ܘܐܢܫ̈ܐ ܩܡ ܝܕܥܝ ܠܗ ܘܥܘܓܒ ܠܗܘܢ. ܠܐ ܝܠܗ ܐܘܐ ܕܝܗܘܐ ܝܬܝܒܐ ܩܡ ܬܪܥܐ ܒܓܒܝܐ ܫܦܝܠܐ، ܟܠ ܝܘܡ ܟܐ ܡܝܬܝ ܠܗ ܐܢܫ̈ܐ ܘܡܬܝ ܠܗ ܩܡ ܕܚܕ ܫܢ̈ܐ ܘܫܢ̈ܐ ܕܝܠܗ ܗܘܝܐ ܫܦܝܠܐ ܡܢ ܟܣܐ ܕܝܡܗ. ܩܡ ܝܕܥܝ ܠܗ ܩܕ ܗܘ ܝܗܘܐ، ܘܗܘ ܗܘܐ ܠܗ ܗܡܫܐ ܩܘܪܒܐ، ܗܐ، ܕܒܝܩ ܠܗ ܒܫܡܥܘܢ ܘܟܐܦܐ ܘܝܘܚܢܢ. ܘܐܢܫ̈ܐ ܟܠ ܪܚܛ ܠܗܘܢ ܥܠܝܗܝ ܩܕ ܚܙܝ ܠܗ ܘܫܘܪܐ ܠܗܘܢ ܓܫܘܩܐ ܒܝܗ ܒܥܘܓܒܐ. ܐܗܐ ܡܢܕܝ ܫܒܝܩ ܠܗ ܩܕ ܐܢ ܐܢܫ̈ܐ ܕܝܗܘܘ ܓܘ ܗܝܟܠܐ، ܕܪܒܐ ܡܢܝܗܝ، ܣܗܡܐ ܓܘܪܐ ܡܢܝܗܝ، ܕܝܗܘܘ ܕܪܩܘܒܠ ܝܫܘܥ، ܘܕܝܗܘܘ ܫܘܪܟܐ ܓܘ ܕܗܘ ܝܘܡܐ ܕܓܘܗ ܛܠܒ ܠܗܘܢ ܡܢ ܦܝܠܛܘܣ، ܐܡܝܪܗܘܢ: ܙܩܘܦ ܠܗ، ܡܚܝ ܠܗ ܠܙܩܝܦܐ ܐܘܐ، ܐܝܢܐ ܫܪܝ ܩܬܢ ܒܪܐܒܐ. ܣܒܒ ܐܘܐ ܝܠܗ ܕܪܩܘܒܠ ܕܬܘܕܝܬܐ ܕܝܢ، ܝܠܗ ܕܪܩܘܒܠ ܕܥܕܬܐ ܕܝܢ، ܝܠܗ ܕܪܩܘܒܠ ܕܗܝܡܢܘܬܐ. ܠܐ ܝܠܗ ܡܠܘܦܐ ܕܘܙ، ܠܐ ܝܠܗ ܡܢ ܐܠܗܐ. ܗܕܟܐ ܚܫܒ ܠܗܘܢ. ܐܕܝܘܡ ܡܢ ܕܚܙܐ ܠܗܘܢ ܩܕ ܐܗܐ ܡܢܕܝ ܗܘܐ ܠܗ ܩܐ ܕܐܗܐ ܒܝܕ ܡܢܝ، ܣܒܒ ܝܕܥܝ ܗܘܘ، ܝܕܥ ܠܗܘܢ ܪܒܐ ܨܦܝܝ ܙܐ ܡܢܝ ܝܗܘܐ ܐܢ ܕܥܒܝܕ ܠܗܘܢ ܐܗܐ ܫܘܠܐ. ܝܗܘܐ ܬܠܡܝ̈ܕܐ ܕܗܘ ܝܫܘܥ، ܕܐܢܝ، ܐܝܟ ܕܝܠܗ ܒܐܡܪܐ ܙܟܪܝܐ، ܟܪܙ ܠܗܘܢ، ܡܚܝ ܠܗܘܢ ܪܘܡܚܐ ܠܕܦܢܗ، ܗܘܐ ܠܗܘܢ ܣܒܒ ܩܐ ܡܩܛܠܬܗ. ܒܘܬ ܕܐܗܐ ܥܘܓܒܐ ܩܡ ܕܒܩ ܠܗܘܢ ܓܘܪܐ ܘܐܬܐ ܠܗܘܢ ܬܡܐ. ܐܗܐ ܡܢܕܝ ܡܘ ܥܒܕ ܠܗ ܓܘܝܗܝ؟ interest، اهتمام، ܘܥܓܝܒܘܬܐ ܗܘܐ ܠܗ ܓܘܝܗܝ. ܚܓܠ ܠܗܘܢ ܐܝܟ ܬܢܐ ܕܚܕ ܐܢܫܐ ܗܘܐ ܛܠܝܐ ܓܘ ܚܕ ܫܢܬܐ ܕܬܢܒܠܘܬܐ ܘܕܠܐ ܬܡܐ ܚܕ ܒܚܕ ܪܥܫ. ܡܘܪܫܐ ܠܗ ܐܗܐ ܫܘܠܐ ܕܗܘܐ ܠܗ. ܩܡ ܡܪܥܫ ܠܗܘܢ ܘܐܬܐ ܠܗܘܢ، ܐܬܐ ܠܗܘܢ ܒܥܘܓܒܐ ܓܫܘܩܐ. ܗܝ ܥܕܢܐ ܫܡܥܘܢ ܟܐܦܐ ܝܕܥ ܠܗ ܪܒܐ ܨܦܝܝ ܥܕܢܐ ܝܠܗ ܩܕ ܝܗܒܠ ܣܗܕܘܬܐ ܡܢܕܪܫ ܩܐ ܝܫܘܥ، ܩܕ ܡܕܥ ܠܗܘܢ ܓܠܛܐ ܘܡܕܥ ܠܗܘܢ ܕܘܙ ܡܘܕܝ ܝܠܗ. ܘܫܘܪܐ ܠܗ ܫܡܥܘܢ ܟܐܦܐ. ܗܝܓܗ ܚܙܚ ܐܝܐ ܡܡܠܠܐ ܕܬܪܝ، ܒܬܟܪܬ ܡܡܠܠܐ ܩܕܡܝܐ ܝܘܡܐ ܕܫܪܐ ܠܗ ܪܘܚܐ ܕܩܘܕܫܐ ܕܩܡ ܠܗ ܫܡܥܘܢ ܟܐܦܐ ܘܣܗܕ ܠܗ ܠܡܫܝܚܐ ܠܝܫܘܥ ܩܕ ܝܠܗ ܗܘ ܡܫܝܚܐ ܡܪܝܐ، ܘܡܘܝܐ ܠܗ ܡܢ ܟܬܒܐ ܕܡܙܡܘܪ̈ܐ ܩܬܗ، ܡܢ ܟܬܒܐ ܩܕܝܫܐ، ܘܡܘܙܒܛ ܠܗ ܩܬܗ ܩܕ ܐܗܐ ܝܠܗ ܝܫܘܥ ܢܨܪܝܐ ܕܐܚܬܘܢ ܡܚܐ ܠܘܟܘܢ ܠܙܩܝܦܐ. ܐܗܐ ܝܠܗ ܒܪܘܢܐ ܕܐܠܗܐ، ܐܗܐ ܝܠܗ ܡܘܚܒܐ ܕܐܠܗܐ، ܕܩܡ ܫܕܪ ܠܗ ܘܩܡ ܡܩܝܡ ܠܗ ܡܢ ܒܝܬ ܡܝ̈ܬܐ، ܘܩܝܡ ܠܗ ܡܢ ܒܝܬ ܡܝ̈ܬܐ. ܘܪܒܐ مهم ܝܠܗ ܩܕ ܦܝܫ ܠܗ ܡܚܝܐ ܠܙܩܝܦܐ، ܡܝܬ ܠܗ ܘܩܝܡ ܠܗ. ܩܝܡܬܐ ܕܡܪܢ ܝܗܘܐ ܒܘܫ ܙܘܕܐ ܣܗܕܘܬܐ ܝܗܘܐ ܠܩܝܡܬܐ ܕܝܫܘܥ ܡܫܝܚܐ. ܣܒܒ ܪܒܐ مهم ܝܠܗ ܐܝܟ ܕܚܙܐ ܠܢ ܘܒܬ ܚܙܚ ܠܗ. ܫܪܘܝܐ ܝܠܗ ܒܘܬ ܕܐܗܐ ܫܡܥܘܢ ܟܐܦܐ ܒܡܡܠܠܐ ܕܝܗ ܓܘ ܗܝܟܠܐ. ܪܒܐ مهم ܝܠܗ ܐܝܐ ܕܝܕܥܚ ܐܝܟܐ، ܓܘ ܗܝܟܠܐ ܓܢܗ. ܝܥܢܝ ܓܘ ܕܗܝ ܗܘ ܩܢܛܪܘܢ، ܗܘ مركز ܕܝܗܘܕܝܘܬܐ، ܕܓܘܪ̈ܢܐ ܕܝܗܘܕܝ̈ܐ، ܟܗܢ̈ܐ ܕܝܗܘܕܝ̈ܐ، ܟܐ ܚܫܒܝ ܗܘܘ ܠܗ ܐܚܪܢܐ ܕܘܟܬܐ ܒܘܫ ܩܕܝܫܬܐ ܕܐܝܬ ܠܗܘܢ ܘܟܐ ܢܛܪܝ ܗܘܘ ܠܗ. ܘܒܚܙܝܐ ܝܘܚ ܗܠ ܐܕܝܘܡ ܝܘܡܐ، ܐܢ ܝܗܘܕܝ̈ܐ ܕܗܠܐ ܦܝܫܐ ܝܢܐ ܓܘ ܝܣܪܝܠ ܥܬܝܩܐ ܦܓܪܢܝܐ، ܦܠܫܐ ܝܢܐ ܒܪܫ ܕܗܝܟܠܐ. ܗܠ ܐܕܝܘܡ ܝܘܡܐ، ܗܪ ܒܐܢܝ ܝܘܡܢ̈ܐ، ܠܐ ܡܢ ܦܠܣܛܝܢܝ̈ܐ، ܡܘܕܝ ܡܢܕܝܢ̈ܐ ܗܘܝܐ ܝܢܐ، ܣܒܒ ܒܥܝ ܐܡܪܐ ܝܢܐ ܐܘܐ ܝܠܗ ܗܝܟܠܐ. ܓܘ ܕܐܗܐ ܗܝܟܠܐ ܓܢܗ ܫܡܥܘܢ ܟܐܦܐ إعلان ܥܒܕ ܠܗ، ܒܘܕܩ ܠܗ ܘܗܘܡܙܡ ܠܗ، صرح ܠܗ، ܩܕ ܝܫܘܥ ܗܘ ܕܡܚܐ ܠܘܟܘܢ ܠܙܩܝܦܐ، ܗܘ ܝܠܗ ܗܘ ܡܫܝܚܐ ܦܪܘܩܐ ܕܝܠܗ ܗܡܙܘܡܐ ܒܣܘ ܟܠ ܟܬܒܢ، ܘܗܘ ܩܡ ܡܩܝܡ ܠܗ ܐܠܗܐ ܡܢ ܒܝܬ ܡܝ̈ܬܐ، ܩܝܡ ܠܗ ܡܢ ܒܝܬ ܡܝ̈ܬܐ ܘܚܝܐ ܝܠܗ. ܘܒܫܡܐ ܕܗܘ ܐܕܝܘܡ ܝܘܡܐ ܐܗܐ ܫܦܝܠܐ ܒܚܙܝܐ ܝܬܘܢ ܩܡ ܥܝܢܘܟܘܢ ܗܘܐ ܠܗ ܒܓܘܓܐ، ܕܝܠܗ ܚܕ إثبات، ܚܕ ܡܙܒܛܬܐ ܕܠܐ ܐܬܝܐ ܠܣܪܒܐ، ܣܒܒ ܕܘܠܗ ܩܡ ܥܝܢܘܟܘܢ. ܒܬ ܐܡܪ ܩܬܢ ܫܡܥܘܢ ܟܐܦܐ ܗܝܓܗ ܡܢ ܓܪܓܐ ܕ12 ܗܠ 26، ܗܪ ܓܘ ܕܐܗܐ ܩܦܠܐܘܢ، ܒܐܡܪܐ ܝܠܗ ܗܕܟܐ. ܠܐܟܐ ܕܘܠܗ، okay. ܐܝܡܢ ܕܚܙܐ ܠܗ ܫܡܥܘܢ ܟܐܦܐ ܐܗܐ، ܡܘܕܝ؟ ܐܗܐ ܡܢܕܝ ܕܗܘܐ ܠܗ، ܓܡܝܥ ܠܗܘܢ ܐܢܫ̈ܐ ܘܥܓܝܒܘܬܐ ܩܡ ܕܒܩܐ ܠܗܘܢ، ܟܠ ܓܡܝܥ ܠܗܘܢ ܬܡܐ، ܐܡܝܪܗ ܐܠܝܗܝ ܫܡܥܘܢ: ܐܢܫ̈ܐ ܒܢܝ̈ ܝܣܪܝܠ، ܩܡܘܕܝ ܥܓܘܒܐ ܝܬܘܢ ܒܐܗܐ؟ ܐܢܫ̈ܐ ܒܢܝ̈ ܝܣܪܝܠ، ܩܬܝܗܝ ܥܒܕܐ ܝܗܘܐ address ܝܢ ܗܡܙܘܡܐ ܝܗܘܐ. ܩܐ ܒܢܝ̈ ܝܣܪܝܠ، ܩܡܘܕܝ ܥܓܘܒܐ ܝܬܘܢ ܒܐܗܐ؟ ܘܩܡܘܕܝ ܒܚܝܪܐ ܝܬܘܢ ܒܝܢ، ܐܝܟ ܕܐܢ ܒܚܝܠܢ ܝܢ ܒܙܕܝܩܘܬܢ ܥܒܕ ܠܢ ܐܗܐ ܐܢܫܐ ܕܓܘܓ؟ ܩܡܘܕܝ ܝܬܘܢ ܥܓܘܒܐ؟ ܒܚܫܒܐ ܝܬܘܢ ܩܕ ܐܚܢܢ ܒܚܝܠܐ ܕܓܢܢ ܝܢ ܒܨܦܝܘܬܢ ܘܙܕܝܩܘܬܢ ܥܒܕ ܠܢ ܐܗܐ ܡܢܕܝ؟ ܚܪܬܐ ܫܪܘܝܐ ܝܠܗ ܫܡܥܘܢ ܟܐܦܐ، ܐܝܟ ܕܪܘܚܐ ܕܩܘܕܫܐ ܩܡ ܡܠܦ ܠܗ. ܫܡܥܘܢ ܟܐܦܐ، ܐܝܟ ܕܐܡܝܪܢ، ܠܐ ܝܗܘܐ ܩܪܝܐ، ܠܐ ܝܕܥ ܗܘܐ ܠܐ ܩܪܝ ܗܘܐ ܟܬܒ ܗܘܐ، ܠܐ ܒܠܫܢܐ ܕܓܢܗ ܕܝܡܗ، ܠܐ ܠܫܢܐ ܐܚܪܢܐ. ܫܡܥܘܢ ܟܐܦܐ ܐܕܝܘܡ ܝܘܡܐ ܒܬ ܗܘܐ ܚܕ ܡܟܪܙܢܐ ܚܝܠܢܐ، ܣܒܒ ܝܫܘܥ ܡܫܝܚܐ ܒܝܕ ܪܘܚܐ ܕܡܘܫܦܚ ܠܗ ܥܠܗ ܗܡܙܘܡܐ ܝܠܗ ܒܝܕ ܫܡܥܘܢ ܟܐܦܐ. ܘܫܡܥܘܢ ܟܐܦܐ ܐܗܐ ܡܢܕܝ ܒܝܕܥܝܐ ܪܒܐ ܨܦܝܝ، ܡܢ ܗܕܟ ܒܐܡܪܐ: ܠܐ ܝܗܘܐ ܒܚܝܠܐ ܕܓܢܝ ܐܢܐ ܥܒܕ ܠܝ ܐܗܐ. ܘܒܬ ܐܡܪ، ܒܫܪܐ ܗܝܓܗ ܡܝܐ ܡܢ، ܘܐܗܐ ܪܒܐ مهم ܝܠܗ، ܣܒܒ ܒܝܕܥܝܐ ܝܗܘܐ ܗܡܙܘܡܐ ܝܠܗ ܩܐ ܒܢܝ̈ ܝܣܪܝܠ، ܩܐ ܕܐܢܝ ܕܝܗܘܐ مفروض ܥܠܝܗܝ، ܐܝܟ ܕܟܐ ܪܒܐ ܓܗ̈ܐ ܟܐ ܡܚܫܒܝ ܗܘܘ ܓܢܝܗܝ ܩܕ ܐܢܝ ܝܕܥܝ ܟܬܒܐ ܩܕܝܫܐ، ܘܪܒܐ ܡܢܝܗܝ ܝܕܥܝ ܗܘܘ ܣܒܒ ܫܡܝܥܐ ܝܗܘܘ. ܘܟܐ ܡܚܫܒܝ ܗܘܘ ܩܕ ܐܝܡܢ ܕܟܠܝ ܠܗܘܢ ܕܪܩܘܒܠ ܡܪܢ ܝܫܘܥ ܡܫܝܚܐ ܪܒܐ ܓܗ̈ܐ ܡܚܫܒܝ ܗܘܘ ܩܕ ܐܢܝ ܒܝܕܥܝܐ ܝܢܐ ܟܬܒܐ ܩܕܝܫܐ ܘܩܕ ܐܢܝ ܕܒܝܩܐ ܝܢܐ ܒܟܬܒܐ ܩܕܝܫܐ ܘܒܗܡܙܡܢ ܕܐܠܗܐ ܘܒܢܡܘܣܐ ܕܡܪܝܐ، ܘܩܕ ܝܫܘܥ ܠܐ ܝܠܗ ܥܒܕܐ، بالعكس، ܗܘ ܝܠܗ ܕܪܩܘܒܠ ܕܐܢܝ ܢܡܘܣ̈ܐ ܘܗܡܙܡܢ̈ܐ ܕܟܬܒܐ ܩܕܝܫܐ. ܩܐ ܕܐܢܝ ܒܬ ܫܪܘܝܐ ܝܠܗ ܡܢ ܗܕܟ ܫܡܥܘܢ ܟܐܦܐ، ܡܢ ܐܒܪܗܡ ܕܝܠܗ نقطة بداية، ܝܢ ܫܪܝܬܐ ܕܓܢܗ ܕܒܢܝ̈ ܝܣܪܝܠ، ܕܐܢܝ ܒܝܗ ܟܐ ܫܩܠܝ ܫܘܗܪܐ ܘܥܠܗ ܟܐ ܫܬܐܣܝ ܠܗ ܓܢܝܗܝ. ܐܠܗܐ ܕܐܒܪܗܡ ܘܕܐܝܣܚܩ ܘܕܝܥܩܘܒ، ܕܝܢܐ ܥܩܪܐ ܕܒܢܝ̈ ܝܣܪܝܠ. ܐܠܗܐ ܕܒܒܘ̈ܬܢ ܚܩܝܪ̈ܐ. ܐܠܗܐ ܕܒܒܘ̈ܬܢ ܚܩܝܪ̈ܐ، ܚܪܬܐ ܒܐܙܚ. ܬܡܐ. ܡܘܩܡ ܠܗ، ܐܠܗܐ ܕܒܒܘ̈ܬܢ ܚܩܝܪ̈ܐ، ܡܘܩܡ ܠܗ ܠܒܪܘܢܗ ܝܫܘܥ، ܗܘ ܕܐܚܬܘܢ ܣܘܦܝ ܠܘܟܘܢ ܕܦܐܫ ܩܛܝܠܐ. ܕܥܪܚ ܠܦܬܐ ܩܡܬܐ، ܕܝܥܩܘܒ، ܐܠܗܐ ܕܒܒܘ̈ܬܢ ܚܩܝܪ̈ܐ، ܡܘܩܡ ܠܗ ܠܒܪܘܢܗ ܝܫܘܥ، ܗܘ ܕܐܚܬܘܢ ܣܘܦܝ ܠܘܟܘܢ ܕܦܐܫ ܩܛܝܠܐ. ܘܣܪܒ ܠܘܟܘܢ ܩܡ ܦܝܠܛܘܣ. ܘܣܪܒ ܠܘܟܘܢ ܩܡ ܦܝܠܛܘܣ. ܫܘܢ ܚܕ ܗܢܐ. Okay. Yeah. 16، ܓܪܓܐ ܕ16، ܓܪܓܐ ܕܟܡܐ ܝܗܘܐ؟ ܕܘܙ ܚ ܒܪܚܫܐ، ܗܐ، 13، 14 ܕܘܙ. ܒܪܘܢܗ ܝܫܘܥ ܗܘ ܕܐܚܬܘܢ ܣܘܦܝ ܠܘܟܘܢ ܕܦܐܫ ܩܛܝܠܐ، ܘܣܪܒ ܠܘܟܘܢ ܩܡ ܦܝܠܛܘܣ، ܩܡ ܣܪܒܝܬܘܢ ܩܡ ܦܝܠܛܘܣ، ܐܡܪܘܟܘܢ ܠܐ، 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 ܐܚܢܢ ܐܗܐ ܠܐ ܝܕܥܚ ܠܗ، ܐܗܐ ܠܐ ܝܠܗ ܡܠܟܢ، ܐܗܐ ܠܐ ܝܠܗ ܕܝܢ. ܟܕ ܗܘ ܒܥܝ ܗܘܐ ܕܫܪܝ ܗܘܐ ܠܗ، ܦܝܠܛܘܣ ܒܥܝ ܗܘܐ ܩܕ ܫܪܝ ܗܘܐ ܠܝܫܘܥ، ܩܕ ܫܒܩ ܗܘܐ ܠܗ. ܐܚܬܘܢ ܣܪܒ ܠܘܟܘܢ ܠܗܘ ܕܝܠܗ ܩܕܝܫܐ ܘܙܕܝܩܐ، ܘܛܠܒ ܠܘܟܘܢ ܡܢ ܓܒܗ ܐܢܫܐ ܩܛܘܠܐ ܕܦܐܫ ܝܗܒܐ ܠܘܟܘܢ. ܡܢܝ ܝܗܘܐ؟ ܒܪܐܒܐ. ܐܡܪܘܢ ܩܬܗ، ܩܐ ܦܝܠܛܘܣ، ܠܐ، ܫܪܝ ܩܬܢ ܒܪܐܒܐ، ܡܣܒܒ ܐܝܬ ܗܘܐ ܠܗ ܥܕܬ ܦܝܠܛܘܣ ܟܠ ܫܢܬܐ ܒܥܕܢܐ ܕܦܨܚܐ ܝܗܘܐ، ܩܕ ܚܕ ܡܢ ܕܐܢܝ ܐܢܫ̈ܐ ܕܝܗܘܘ ܕܒܝܩܐ ܘܚܟܝܡܐ ܫܪܝ ܗܘܐ ܠܗ، ܥܒܕ ܗܘܐ عفو ܥܠܗ. ܐܡܝܪܗ ܒܬ ܫܪܢ ܐܢܐ ܝܫܘܥ؟ ܐܡܝܪܗ ܠܐ، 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 ܐܘܐ ܠܐ، ܝܫܘܥ ܕܘܩ ܠܗ، ܡܚܝ ܠܗ ܙܩܝܦܐ، ܐܝܢܐ ܫܪܝ ܩܬܢ ܒܪܐܒܐ. ܐܗܐ ܝܠܗ ܡܕܟܘܪܐ ܩܬܗ ܫܡܥܘܢ ܟܐܦܐ. ܐܚܬܘܢ ܩܛܠ ܠܘܟܘܢ ܠܪܫܐ ܕܚܝ̈ܐ، ܠܪܫܐ ܕܚܝ̈ܐ، ܐܝܢܐ ܐܠܗܐ ܡܘܩܡ ܠܗ ܐܠܗ ܡܢ ܓܘ ܡܝ̈ܬܐ، ܘܐܚܢܢ ܣܗܕ̈ܐ ܝܘܚ ܠܐܗܐ. ܫܡܥܘܢ ܝܗܒܐ ܝܠܗ ܣܗܕܘܬܐ ܠܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܒܟܠ جرأة. ܗܘ ܕܐܝܟ ܕܐܡܝܪܝ ܐܝܐ ܐܚܪܬܐ ܩܡ ܣܪܒ ܠܗ ܩܡ ܚܕܐ ܒܟܬܐ، ܐܡܝܪܗ ܐܢܐ ܠܐ ܝܕܥܢ ܘܠܐ ܝܕܥܢ ܡܘܕܝ ܝܘܬ ܒܐܡܪܐ. ܘܕܝܘܡܐ ܗܘܐ ܠܗ ܒܐܡܪܐ ܐܚܢܢ ܣܗܕ̈ܐ ܝܘܚ ܠܩܝܡܬܗ. ܩܕ ܐܚܬܘܢ ܟܠ جرأة ܗܘܐ ܠܗ ܐܫܘܪܐ، ܗܘܐ ܠܗ ܡܕܘܥܐ ܡܪܘܫܐ، ܩܕ ܐܢܝ ܥܒܕ ܠܗܘܢ ܓܘܢܚܐ ܓܘܪܐ، ܗܘܐ ܠܗܘܢ ܣܒܒ ܩܛܠ ܠܗܘܢ ܝܫܘܥ ܡܫܝܚܐ. ܐܚܬܘܢ ܩܛܠ ܠܘܟܘܢ ܪܫܐ ܕܚܝ̈ܐ، ܐܝܢܐ ܐܠܗܐ ܡܘܩܡ ܠܗ ܐܠܗ ܡܢ ܓܘ ܡܝ̈ܬܐ، ܘܐܚܢܢ ܣܗܕ̈ܐ ܝܘܚ ܠܐܗܐ. ܘܐܚܢܢ ܣܗܕ̈ܐ ܝܘܚ ܠܐܗܐ. ܒܗܝܡܢܘܬܐ ܒܫܡܐ ܕܝܫܘܥ، ܒܗܝܡܢܘܬܐ ܒܫܡܐ ܕܝܫܘܥ، ܗܡܢܬܐ ܒܫܡܐ ܕܝܫܘܥ، ܐܗܐ ܐܢܫܐ، ܗܘ ܫܦܝܠܐ، ܕܐܚܬܘܢ ܒܚܙܝܐ ܝܬܘܢ ܘܒܝܕܥܝܐ، ܦܝܫܠܗ ܒܣܝܡܐ. ܐܗܐ ܐܢܫܐ ܕܐܚܬܘܢ ܒܚܙܝܐ ܝܬܘܢ ܘܒܝܕܥܝܐ ܝܬܘܢ، ܦܝܫܠܗ ܒܣܝܡܐ. ܒܗܝܡܢܘܬܐ ܕܓܘ ܫܡܐ ܕܝܫܘܥ. ܗܝܡܢܘܬܐ ܒܫܡܐ ܕܝܫܘܥ ܒܘܣܡ ܠܗ ܐܠܗ ܐܝܟ ܕܒܚܙܝܐ ܝܬܘܢ ܟܠܘܟܘܢ. ܒܣ ܗܝܡܢܘܬܐ ܒܫܡܐ ܕܝܫܘܥ، ܟܕ ܐܚܢܢ ܗܡܘܢܐ ܝܘܚ ܡܢ ܟܠܗ ܠܒܢ ܘܒܝܕܥܝܐ ܝܘܚ ܩܕ ܗܘ ܝܠܗ ܪܫܐ ܕܚܝ̈ܐ ܘܩܕ ܗܘ ܩܝܡ ܠܗ ܡܢ ܒܝܬ ܡܝ̈ܬܐ، ܒܫܡܐ ܕܝܗ، ܒܕܗܝ ܗܝܡܢܘܬܐ ܕܫܡܐ ܕܝܫܘܥ، ܐܗܐ ܐܢܫܐ ܩܢܐ ܠܗ ܐܗܐ ܨܚܘܬܐ ܘܣܠܡܬܘܬܐ ܘܦܝܫܠܗ ܒܣܝܡܐ ܡܢ ܫܦܝܠܘܬܗ ܘܡܢ ܣܩܛܘܬܗ. ܚܪܬܐ ܒܪܚܫܐ ܝܠܗ: ܐܚܘܢܘ̈ܬܝ، ܐܢܐ ܒܝܕܥܝܐ ܝܘܢ ܕܠܐ ܝܕܥܬܐ ܥܒܕ ܠܘܟܘܢ ܐܗܐ، ܝܥܢܝ ܡܚܝ ܠܘܟܘܢ ܙܩܝܦܐ ܡܫܝܚܐ ܩܡ ܪܕܦܝܬܘܢ ܠܗ. ܕܐܟܝ ܕܐܘܦ ܓܘܪ̈ܢܘܟܘܢ ܥܒܕ ܠܗܘܢ. ܝܥܢܝ ܠܐ ܐܚܬܘܢ ܘܠܐ ܓܘܪ̈ܢܘܟܘܢ ܝܕܥ ܠܘܟܘܢ، ܒܢܙܢܘܬܐ، ܒܠܐ ܝܕܥܬܐ ܥܒܕ ܠܘܟܘܢ ܗܕܟ ܩܕ ܦܐܫ ܡܚܝܐ ܠܙܩܝܦܐ ܝܫܘܥ ܡܫܝܚܐ. ܐܝܢܐ ܗܕܟܐ ܐܠܗܐ ܬܘܡܡ ܠܗ ܟܠ ܡܢܕܝ ܕܦܝܫܐ ܝܗܘܐ ܐܡܝܪܐ ܒܝܕ ܢܒܝ̈ܐ، ܕܡܫܝܚܗ ܒܬ ܩܒܠ ܚܫܐ. ܒܥܝܚ ܒܬܪ ܕܩܡ ܡܕܥ ܠܗܘܢ ܚܛܝܬܝܗܝ، ܓܘܢܚܝܗܝ ܓܘܪܐ ܕܗܘܐ ܠܗܘܢ ܣܒܒ ܐܢܝ ܓܢܝܗܝ، ܘܛܠܒ ܠܗܘܢ ܡܐ ܦܐܫ ܡܚܝܐ ܠܙܩܝܦܐ ܝܫܘܥ، ܘܠܐ ܗܡܢ ܠܗܘܢ ܕܝܗܘܐ ܗܘ ܡܫܝܚܐ ܕܐܠܗܐ ܕܝܢܐ ܗܡܙܘܡܐ ܒܣܘ ܟܠ ܟܬܒ̈ܐ، ܘܚܫܒ ܠܗܘܢ ܚܕ ܐܢܫܐ مجرم، ܚܕ ܐܢܫܐ ܓܘܢܗܟܪ، ܚܕ ܐܢܫܐ ܡܪܐ ܣܘܪܚܢܐ، ܡܪܐ جريمة، ܐܝܢܐ ܚܪܬܐ ܒܬܪ ܕܐܡܝܪܗ ܩܬܝܗܝ ܩܡ ܡܪܥܫ ܠܗܘܢ، ܩܡ ܫܒܩ ܠܗܘܢ ܩܕ ܫܥܫܝ. ܗܝ ܥܕܢܐ ܚܪܬܐ ܒܥܐ ܠܗ ܚܕܟܡܐ ܩܕ ܩܠܩܠ ܗܘܐ ܡܢ ܕܐܗܐ ܝܘܩܪܐ ܚܝܠܢܐ ܕܗܘܐ ܠܗ ܥܠܝܗܝ، ܐܡܝܪܗ ܐܝܢܐ ܡܘܒܬܐ ܒܝܕܥܝܐ ܝܘܢ ܩܕ ܠܐ ܒܝܕܥܬܘܟܘܢ ܥܒܕ ܠܘܟܘܢ. ܣܒܒ ܐܢ ܝܕܥܝܬܘܢ ܗܘܐ ܕܘܙ ܠܐ ܥܒܕܝܬܘܢ ܗܘܐ ܐܗܐ ܫܘܠܐ، ܠܐ ܐܚܬܘܢ ܠܐ ܓܘܪ̈ܢܘܟܘܢ. ܐܝܢܐ ܐܕܝܐ ܠܐ ܗܘܝ ܠܘܟܘܢ ܦܣܩ ܣܒܪܐ، ܠܐ ܬܠܩܝܬܘܢ ܗܝܒܝ. ܐܝܢܐ ܗܕܟܐ ܐܠܗܐ ܬܘܡܡ ܠܗ ܟܠ ܡܢܕܝ ܕܦܝܫܐ ܝܗܘܐ ܐܡܝܪܐ ܒܝܕ ܢܒܝ̈ܐ ܕܡܫܝܚܐ ܒܬ ܩܒܠ ܚܫܐ. ܒܣ ܬܘܒܘܢ ܘܕܘܪܘܢ ܕܦܝܫܝ ܫܒܝܩܐ ܚܛܝܬܘܟܘܢ. ܐܗܐ، ܬܪܥܐ ܕܫܘܒܩܢܐ ܦܬܝܚܐ ܝܠܗ. ܗܘܝ ܠܘܟܘܢ ܗܝܒܝ. ܒܣ ܥܠܘܟܘܢ مطلوب ܝܠܗ ܡܢܘܟܘܢ ܕܕܥܪܝܬܘܢ، ܬܘܒܝܬܘܢ. ܬܘܒܐ ܝܥܢܝ ܕܝܪܐ ܡܢ ܚܕ ܐܗܘܠ ܕܪܩܘܒܠ ܕܐܠܗܐ، ܐܗܘܠ ܥܡ ܐܠܗܐ. ܡܢ ܚܕ ܐܗܘܠ ܚܪܒܐ ܠܚܕ ܐܗܘܠ ܨܦܝܝ. ܬܘܒܬܐ ܘܕܝܪܬܐ. ܕܝܪܬܐ ܡܢ ܐܘܪܚܐ ܕܬܠܩܐ ܠܐܘܪܚܐ ܕܚܝ̈ܐ. ܬܘܒܘܢ ܘܕܘܪܘܢ ܕܦܝܫܝ ܫܒܝܩܐ ܚܛܝܬܘܟܘܢ، ܘܕܐܬܝ ܥܠܘܟܘܢ ܙܒܢܐ ܕܢܝܚܐ ܡܢ ܡܪܝܐ. ܩܕ ܡܪܝܐ ܐܠܗܐ ܫܒܩ ܠܗܘܢ ܓܢܗܝܘܟܘܢ ܚܛܝܬܘܟܘܢ، ܒܦܪܝܫܘܬܐ ܚܛܝܬܐ ܓܘܪܬܐ ܕܥܒܝܕܐ ܠܘܟܘܢ، ܟܕ ܣܪܒ ܠܘܟܘܢ ܪܫܐ ܕܚܝ̈ܐ. ܗܘܐ ܠܘܟܘܢ ܣܒܒ ܦܐܫ ܡܚܝܐ ܠܙܩܝܦܐ. ܐܝܢܐ ܬܘܒܘܢ ܕܘܪܘܢ ܕܦܝܫܝ ܫܒܝܩܐ ܚܛܝܬܘܟܘܢ ܘܐܬܝ ܥܠܘܟܘܢ ܙܒܢܐ ܕܢܝܚܐ ܡܢ ܡܪܝܐ. ܘܫܕܪ ܥܠܘܟܘܢ، ܫܕܪ ܐܠܘܟܘܢ ܠܗܘ ܕܩܕܡܝܬܐ ܗܘܕܪܐ ܗܘܐ ܐܠܘܟܘܢ، ܡܫܝܚܐ ܕܝܠܗ ܝܫܘܥ. ܩܕ ܫܕܪ ܠܟܣܠܘܟܘܢ، ܫܪܐ ܥܠܘܟܘܢ ܝܫܘܥ ܡܫܝܚܐ ܕܐܠܗܐ، ܕܡܢ ܩܕܡܬܐ ܗܘܕܪܐ ܗܘܐ. ܐܢ ܐܚܬܘܢ ܬܘܒܝܬܘܢ ܘܕܥܪܝܬܘܢ، ܗܡܢܝܬܘܢ ܒܝܗ، ܒܬ ܐܬܐ ܠܟܣܠܘܟܘܢ. ܗܘ ܕܒܬ ܥܪܩܠ ܓܘ ܫܡܝܐ ܗܠ ܕܐܬܝܐ ܥܕܢܐ ܕܐܠܗܐ ܡܕܥܪ ܟܠ ܡܢܕܝ. ܗܘ ܗܠܒܬ ܣܝܩܐ ܝܠܗ ܠܫܡܝܐ، ܘܒܬ ܗܘܐ ܓܘ ܫܡܝܐ، ܘܒܬ ܐܬܐ ܐܬܝܬܐ ܐܚܪܬܐ ܕܝܗ ܐܫܟܪܐ، ܒܥܕܢܐ ܕܐܠܗܐ ܒܬ ܡܕܥܪ ܟܠ ܡܢܕܝ. ܒܥܕܢܐ ܐܚܪܝܬܐ، ܐܝܟ ܕܗܘܡܙܡ ܠܗ ܒܝܕ ܢܒܝ̈ܐ ܘܩܕܝܫ̈ܐ ܡܢ ܫܘܪܝܐ. ܒܣ ܬܪܝ ܡܢܕܝܢ̈ܐ ܐܝܬܢ، ܬܪܝ تطبيقات ܐܝܬܢ ܩܐ، ܘܐܗܐ ܪܒܐ ܡܢܕܝ مهم ܝܠܗ ܓܘ ܢܒܝܘܝܬ̈ܐ. ܟܠ ܐܢ ܓܪܓܐ ܕܝܢܐ ܢܒܝܘܬܐ، ܐܝܬܠܗܘܢ ܬܪܝ تطبيقات. ܚܕ تطبيق ܝܠܗ ܓܘ ܐܬܝܬܐ ܩܕܡܝܬܐ ܕܡܫܝܚܐ، ܚܕ تطبيق ܐܚܪܢܐ ܓܘ ܐܬܝܬܐ ܐܚܪܝܬܐ ܕܡܫܝܚܐ. ܐܬܝܬܐ ܩܕܡܝܬܐ ܕܡܫܝܚܐ ܫܘܬܐܣ ܠܗ ܡܠܟܘܬܐ ܫܪܝܪܬܐ ܪܘܚܢܝܬܐ ܩܐ ܒܢܝ̈ ܝܣܪܝܠ ܚܕܬܐ، ܗܘ ܕܠܐ ܝܢܐ ܐܚܟܝ ܝܗܘܕܝ̈ܐ ܐܝܢܐ ܟܠ ܡܠܬ ܕܕܘܢܝܐ. ܘܚܪܬܐ ܐܬܝܬܗ ܐܚܪܝܬܐ ܒܬ ܫܬܐܣ ܡܢܕܪܫ ܐܗܐ ܡܠܟܘܬܐ، ܐܝܢܐ ܒܬ ܗܘܝܐ ܠܐ ܙܒܢܢܝܬܐ، ܠܐ ܐܪܥܢܝܬܐ، ܐܠܐ ܫܡܝܢܝܬܐ ܘܐܒܕܝܢܝܬܐ. ܓܗܐ ܬܪܝ، ܬܪܝ تطبيقات. ܣܒܒ ܡܘܫܐ ܐܡܝܪܗ ܠܐܒܗ̈ܬܢ: ܡܪܝܐ ܐܠܗܘܟܘܢ ܒܬ ܡܩܝܡ ܓܘܘܟܘܢ ܚܕ ܢܒܝܐ ܐܝܟ ܕܝܝ ܡܢ ܓܘ ܐܚܘܢܘ̈ܬܘܟܘܢ. ܐܠܗ ܫܡܥܝܬܘܢ ܟܠ ܡܢܕܝ ܕܗܡܙܡ ܥܡܘܟܘܢ. ܕܘܠܗ ܡܘܫܐ ܢܒܝܐ ܕܝܘܟܘܢ، ܐܡܝܪܗ ܒܬ ܡܩܝܡ ܡܪܝܐ ܚܕ ܢܒܝܐ ܡܐܟ ܕܝܝ ܡܢ ܓܘܘܟܘܢ. ܐܠܗ ܫܡܥ. ܡܢܝ ܝܗܘܐ ܗܘ ܢܒܝܐ ܕܡܩܝܡ ܠܗ، ܐܠܗܐ ܒܬ ܡܩܝܡ ܠܗ؟ ܝܗܘܐ ܝܫܘܥ ܢܨܪܝܐ. ܝܫܘܥ ܢܨܪܝܐ ܒܐܢܫܘܬܗ ܝܗܘܐ ܐܝܟ ܢܒܝܐ ܕܡܪܝܐ، ܐܝܢܐ ܒܐܠܗܘܬܗ ܝܗܘܐ ܐܠܗܐ. ܐܢܫܘܬܗ ܡܟܡܘܠܐ ܝܗܘܐ ܐܠܗܘܬܗ، ܡܚܠܘܢܐ ܝܗܘܐ ܠܐܢܫܘܬܗ، ܘܒܝܕ ܐܢܫܘܬܗ ܐܠܗܘܬܗ ܡܕܘܥܐ ܝܗܘܐ ܟܠ ܡܢܕܝ، ܒܓܠܝܐ ܝܗܘܐ ܐܠܗܐ ܩܬܢ ܓܘ ܦܓܪܐ. ܐܠܗܐ ܦܝܫܠܗ ܚܙܝܐ ܩܬܢ ܓܘ ܦܓܪܐ، ܓܘ ܝܫܘܥ ܡܫܝܚܐ ܒܪܘܢܐ ܕܡܪܝܡ. ܘܟܠ ܡܢ ܕܠܐ ܫܡܥ ܠܗܘ ܢܒܝܐ، ܒܬ ܦܐܫ ܩܛܝܥܐ ܡܢ ܓܘ ܛܝܦܐ. ܗܘ ܕܠܐ ܫܡܥ ܠܗܘ، ܡܘܫܐ ܐܡܝܪܗ، ܒܬ ܦܐܫ ܩܛܝܥܐ ܡܢ ܛܝܦܐ. ܐܝܡܢ ܝܗܘܐ ܩܛܝܥܐ؟ ܠܐ ܦܝܫܠܗ ܩܛܝܥܐ، بالعكس، ܠܐ، ܦܓܪܢܐܝܬ، ܐܝܡܢ ܕܠܐ ܗܘܡܢ ܒܝܫܘܥ، ܐܢ ܕܠܐ ܗܘܡܢ، ܠܐ ܩܡ ܦܠܛܝ ܠܗܘܢ ܡܢ ܓܘ ܛܝܦܐ. ܐܝܢܐ ܐܢ ܕܗܘܡܢ ܒܝܫܘܥ ܡܫܝܚܐ، ܩܛܝܥܐ ܝܗܘܐ ܓܘܪ̈ܢܐ ܘܟܗܢ̈ܐ ܕܝܗܘܕܝ̈ܐ، ܩܕ ܒܬ ܦܐܫ ܩܛܝܥܐ، ܦܐܫ ܦܘܠܛܐ ܡܢ ܓܘ جماعة، ܡܢ ܓܘ ܟܢܘܫܬܐ، ܝܥܢܝ ܡܢ ܓܘ ܫܪܝܟܘܬܐ ܓܘ ܕܐܗܐ ܛܝܦܐ، ܛܝܦܐ ܦܓܪܢܝܐ ܕܐܠܗܐ، ܝܣܪܝܠ ܦܓܪܢܝܐ. ܐܝܢܐ ܡܘܫܐ ܒܐܡܪܐ ܝܗܘܐ ܩܐ ܕܐܗܐ ܒܬ ܦܐܫ ܦܘܠܛܐ ܡܢ ܕܗܘ ܛܝܦܐ ܕܝܣܪܝܠ ܫܪܝܪܐ ܪܘܚܢܝܐ، ܗܘ ܕܠܐ ܗܡܢ، ܗܘ ܕܠܐ ܫܡܥ ܠܐܗܐ ܢܒܝܐ، ܒܬ ܦܐܫ ܩܛܝܥܐ ܡܢ ܓܘ ܛܝܦܐ. ܟܠ ܢܒܝ̈ܐ ܡܢ ܫܡܘܐܝܠ ܢܒܝܐ ܘܐܢܝ ܕܐܬܐ ܠܗܘܢ ܡܢ ܒܬܪ ܡܢܗ، ܢܘܒܝ ܠܗܘܢ ܒܘܬ ܕܐܢܝ ܝܘܡܢ̈ܐ. ܒܘܬ ܕܐܢܝ ܝܘܡܢ̈ܐ ܪܒܐ ܢܒܝ̈ܐ ܗܘܡܙܡ ܠܗܘܢ. ܐܝܟ ܚܙܐ ܠܢ ܐܚܢܢ ܐܝܬܢ ܪܒܐ ܕܘܟܢ̈ܐ ܐܚܟܝ ܫܩܠܝ ܩܬܘܟܘܢ ܐܫܥܝܐ ܘܙܟܪܝܐ ܕܝܢܐ ܗܡܙܘܡܐ ܒܘܬ ܕܐܗܐ ܡܢܕܝ ܕܗܘܝܐ ܝܠܗ. ܘܚܙܐ ܠܢ ܗܝܓܗ ܐܚܪܬܐ ܙܐ ܕܐܟܝ ܫܡܥܘܢ ܡܘܝܐ ܠܗ ܡܢ ܡܙܡܘܪܐ ܕܕܘܝܕ ܙܐ، ܡܘܕܥ ܠܗ ܩܬܢ ܩܕ ܐܢܝ ܡܢܕܝܢ̈ܐ ܟܠܗ ܦܝܫܐ ܝܢܐ ܟܬܝܒܐ. ܟܠ ܢܒܝ̈ܐ ܡܢ ܫܡܘܐܝܠ ܢܒܝܐ ܩܕܡܝܐ ܒܬܪ ܡܘܫܐ ܗܠܒܬ، ܢܘܒܝ ܠܗܘܢ ܥܠ ܕܐܗܐ ܡܢܕܝ، ܡܘܕܥ ܠܗܘܢ ܒܘܬ ܕܐܢܝ ܝܘܡܢ̈ܐ. ܐܢܝ ܝܘܡܢ̈ܐ ܕܓܘܗ ܝܫܘܥ ܦܝܫܠܗ ܡܚܝܐ ܠܙܩܝܦܐ ܘܩܝܡ ܠܗ ܡܢ ܒܝܬ ܡܝ̈ܬܐ، ܘܪܘܚܐ ܕܩܘܕܫܐ ܫܪܐ ܠܗ ܘܣܩ ܠܗ ܠܫܡܝܐ ܘܫܘܕܪܗ ܪܘܚܗ ܥܠܢ، ܕܝܬܘܢ ܒܚܙܝܐ ܐܕܝܐ نتيجة، نتائج ܕܐܗܐ ܡܢܕܝ ܕܗܘܐ ܠܗ. ܘܐܚܬܘܢ ܝܬܘܢ ܒܢܘܢ̈ܐ ܕܢܒܝ̈ܐ ܘܒܢܘܢ̈ܐ ܕܘܥܕܐ ܕܐܠܗܐ ܕܥܒܝܕ ܠܗ ܥܡ ܒܒܘ̈ܬܢ. ܐܚܬܘܢ ܝܬܘܢ ܒܢܘܢ̈ܐ ܕܢܒܝ̈ܐ. ܐܚܬܘܢ ܝܬܘܢ ܡܢ ܕܗܝ ܛܝܦܐ ܕܐܠܗܐ ܡܘܩܡ ܠܗ ܓܘܗ ܢܒܝ̈ܐ. ܐܚܬܘܢ ܝܬܘܢ ܒܢܘܢ̈ܐ ܕܘܥܕܐ، ܒܢܘܢ̈ܐ ܕܩܘܠܐ ܕܐܠܗܐ ܩܘܘܠ ܠܗ ܥܡ ܒܒܘ̈ܬܢ. ܗܘ ܩܘܠܐ، ܗܘ contract ܥܒܝܕ ܠܗ ܐܠܗܐ، ܐܡܝܪܗ: ܐܢ ܐܚܬܘܢ ܢܛܪܝܬܘܢ ܦܘܩܕܢ̈ܝ ܘܗܡܙܡܢ̈ܝ ܘܐܙܠܝܬܘܢ ܒܐܘܪ̈ܚܬܝ، ܐܢܐ ܒܬ ܗܘܢ ܥܡܘܟܘܢ، ܒܬ ܗܘܢ ܐܠܗܘܟܘܢ، ܘܐܚܬܘܢ ܒܬ ܗܘܝܬܘܢ ܡܠܬܝ. ܗܘ ܩܘܠܐ ܕܐܝܬ ܗܘܐ ܠܗ ܡܢܕܪܫ ܬܪܝ تطبيقات. ܚܕ ܝܗܘܐ ܕܗܘ ܥܕܢܐ ܦܓܪܢܝܐ، ܗܘ ܐܚܪܢܐ ܪܘܚܢܝܐ ܒܝܕ ܝܫܘܥ ܡܫܝܚܐ. ܒܬ ܗܘܝܬܘܢ ܛܝܦܝ، ܩܕܡܬܐ ܛܝܦܐ ܦܓܪܢܝܐ، سلسلة ܕܐܒܪܗܡ ܦܓܪܢܝܐ، ܚܪܬܐ ܛܝܦܝ ܪܘܚܢܝܐ ܒܝܕ ܗܝܡܢܘܬܐ ܕܒܫܡܐ ܕܝܫܘܥ ܡܫܝܚܐ. ܐܚܬܘܢ ܝܬܘܢ ܒܢܘܢ̈ܐ ܕܢܒܝ̈ܐ ܘܒܢܘܢ̈ܐ ܕܘܥܕܐ ܕܐܠܗܐ ܕܥܒܝܕ ܠܗ ܥܡ ܒܒܘ̈ܬܢ ܒܐܡܪܐ ܠܐܒܪܗܡ: ܒܙܪܥܘܟ ܒܬ ܦܝܫܝ ܡܒܘܪܟܐ ܟܠܝܗܝ ܐܡܘ̈ܬܐ ܕܐܪܥܐ. ܒܙܪܥܘܟ، ܚܪܬܐ ܦܘܠܘܣ ܫܠܝܚܐ ܩܬܢ ܐܘ ܦܫܘܩܐ، ܒܙܪܥܘܟ ܚܕ، ܠܐ ܝܠܗ ܒܐܡܪܐ ܒܙܪܥܢܘܟ، ܐܝܢܐ ܒܙܪܥܘܟ ܚܕ. ܚܕ ܡܢ ܙܪܥܐ ܕܐܒܪܗܡ، ܗܘ ܒܝܗ ܝܫܘܥ ܡܫܝܚܐ. ܗܝ ܪܒܐ ܒܬ ܬܢܝ ܗܘܐ ܙܪܥܢܘܟ. ܒܙܪܥܘܟ ܒܬ ܦܝܫܝ ܡܒܘܪܟܐ ܟܠܝܗܝ ܐܡܘ̈ܬܐ ܕܐܪܥܐ. ܡܘܝܐ ܠܗ ܫܡܥܘܢ، ܒܨܝܪܐ ܝܠܗ ܗܘܢܝܗܝ، ܒܥܐ ܡܕܥܪ ܠܗܘܢ ܩܕ ܦܬܚܝ ܗܘܢܝܗܝ، ܝܕܥܝ ܟܠ ܐܢ ܢܒܝܘܝܬ̈ܐ ܘܐܢ ܡܢܕܝܢ̈ܐ ܕܦܝܫܐ ܝܢܐ ܟܬܝܒܐ، ܝܗܘܐ ܬܡܡܬܐ ܝܫܘܥ ܡܫܝܚܐ ܢܨܪܝܐ ܕܗܘ ܕܡܘܣܠܝ ܠܗܘܢ. ܐܝܡܢ ܕܐܠܗܐ ܡܘܩܡ ܠܗ ܠܒܪܘܢܗ، ܫܘܕܪܗ ܐܠܗ ܠܟܣܠܘܟܘܢ ܩܕܡܝܬܐ، ܕܒܪܟ ܠܘܟܘܢ ܒܕܝܪܬܘܟܘܢ ܡܢ ܐܘܪ̈ܚܬܘܟܘܢ ܒܝܫ̈ܐ. ܐܝܡܢ ܕܐܠܗܐ ܡܘܩܡ ܠܗ ܠܒܪܘܢܗ، ܐܝܡܢ ܕܩܝܡ ܠܗ ܡܪܢ ܝܫܘܥ ܡܫܝܚܐ ܡܢܕܪܫ ܡܢ ܒܝܬ ܡܝ̈ܬܐ ܙܐ، ܐܬܐ ܠܗ ܡܢܕܪܫ ܟܣܠܘܟܘܢ ܩܕܡܝܬܐ، ܕܘܠܗ ܕܒܚܙܝܐ ܝܬܘܢ ܐܕܝܐ. ܩܬܘܟܘܢ ܩܕܡܬܐ، ܡܢܕܪܫ ܩܐ ܒܢܝ̈ ܝܣܪܝܠ ܩܕܡܬܐ ܫܘܪܐ ܠܗ ܡܠܘܦܐ، ܫܘܪܐ ܠܗܘܢ ܫܠܝܚ̈ܐ ܡܕܘܥܐ، ܘܫܘܪܐ ܠܗܘܢ ܒܥܒܕܐ ܐܢܐ ܥܓܒܘܝܬ̈ܐ ܕܪܘܚܐ ܕܩܘܕܫܐ ܝܗܒܠܗ ܩܬܝܗܝ ܩܕ ܥܒܕܝ. ܒܕܐܗܐ ܫܡܥܘܢ ܟܐܦܐ، ܝܥܢܝ ܐܚܪܢܐ ܠܐ ܫܒܝܩ ܠܗ ܡܢܕܝ، ܡܘܙܒܛ ܠܗ ܩܬܝܗܝ 100 ܓܘ 100 ܩܕ ܝܫܘܥ ܡܫܝܚܐ ܗܘ ܕܡܚܐ ܠܗܘܢ ܙܩܝܦܐ ܘܚܫܒ ܠܗܘܢ ܝܗܘܐ ܕܪܩܘܒܠ ܐܠܗܐ، ܠܐ ܒܪܚܫܐ ܒܗܡܙܡܢ ܕܐܠܗܐ، ܡܢ ܣܒܒ ܕܠܐ ܝܗܘܐ ܡܨܝܘܬܐ ܠܓܘܪ̈ܢܐ ܕܝܗ. ܓܘܪ̈ܢܐ ܕܝܗ ܥܒܕ ܠܗܘܢ ܐܗܐ ܡܢܕܝ. ܟܗܢ̈ܐ ܘܓܘܪ̈ܢܐ ܕܟܗܢ̈ܐ ܕܝܗ ܡܘܚܫܒ ܠܗܘܢ ܩܐ ܡܠܬ ܦܫܝܛܬܐ ܩܕ ܠܐ، ܐܘܐ ܠܐ ܝܠܗ، ܐܘܐ ܕܪܩܘܒܠ ܝܠܗ. ܠܐ ܝܠܗ ܐܘܐ ܡܫܝܚܐ ܕܝܠܗ ܗܡܙܘܡܐ ܒܣܗ. ܩܡܘ؟ ܣܒܒ ܐܢܝ ܒܥܝ ܗܘܘ ܩܕ ܡܫܝܚܐ ܕܐܬܐ ܒܬ ܥܒܕ ܗܘܐ ܠܗܘܢ ܟܠ ܗܝ ܗܘܘ وزراء ܘܚܝܠܢ̈ܐ، ܘܫܒܩ ܗܘܐ ܠܗܘܢ ܩܕ ܐܢܝ ܚܟܡܝ ܗܘܘ ܠܪ̈ܗܘܡܝܐ ܕܝܗܘܘ ܒܚܟܡܐ ܥܠܝܗܝ ܘܠܟܠ ܡܠܬ̈ܐ ܐܚܪ̈ܢܐ، ܘܒܬ ܦܝܫܝ ܗܘܘ ܓܘܪ̈ܢܐ ܕܐܗܐ ܕܘܢܝܐ. ܒܚܫܒܐ ܝܗܘܘ ܐܗܐ ܝܗܘܐ ܗܝ ܡܠܟܘܬܐ ܕܝܠܗ ܗܡܙܘܡܐ ܒܣܗ ܐܠܗܐ ܒܝܕ ܢܒܝ̈ܐ، ܒܬ ܡܕܥܪܗ ܩܐ ܒܢܝ̈ ܝܣܪܝܠ ܒܝܕ ܡܫܝܚܗ. ܘܗܠ ܐܕܝܘܡ ܝܘܡܐ ܐܢ ܝܗܘܕܝ̈ܐ ܕܠܐ ܗܘܡܢ ܠܗܘܢ ܒܝܫܘܥ، ܕܠܐ ܝܢܐ ܦܪܡܘܝܐ، ܒܣܦܪܐ ܝܢܐ ܠܕܐܗܐ. ܐܗܐ ܡܢܕܝ ܝܠܗ ܚܕ ܡܢ ܕܐܢ ܗܝܒܝ̈ܐ ܕܐܝܬ ܠܗܘܢ ܝܗܘܕܝ̈ܐ ܕܠܐ ܝܢܐ ܗܘܡܢܐ ܒܡܫܝܚܐ. ܗܠ ܐܕܝܘܡ ܝܘܡܐ ܒܣܦܪܐ ܝܢܐ ܒܬ ܐܬܐ ܡܫܝܚܐ، ܗܠܐ ܠܐ ܝܠܗ ܐܬܝܐ، ܒܬ ܐܬܐ ܘܒܬ ܡܩܡ ܡܠܟܘܬܐ ܠܝܣܪܝܠ. ܚܫܒܐ ܝܢܐ ܡܠܟܘܬܐ ܐܪܥܢܝܬܐ، ܒܬ ܗܘܝ ܐܢܝ ܡܠܟܘܬܐ ܓܘܪܬܐ ܘܒܬ ܚܟܡܝ ܠܟܠ ܕܘܢܝܐ. ܣܒܒ ܠܐ ܝܢܐ ܦܪܡܘܝܐ، ܐܝܟ ܕܐܡܝܪܗ ܩܬܝܗܝ ܡܪܢ ܝܫܘܥ ܡܫܝܚܐ ܝܡܐ، ܠܐ ܝܬܘܢ ܦܪܡܘܝܐ ܟܬܒ̈ܐ ܘܢܒܝܘܝܬ̈ܐ. ܠܐ ܝܬܘܢ ܦܪܡܘܝܐ ܕܘܙ. ܘܕܐܗܐ ܫܡܥܘܢ ܡܘܙܒܛ ܠܗ ܩܬܝܗܝ. ܘܚܙܚ ܡܘ ܒܗܘܐ ܡܢ ܒܬܪ ܕܐܗܐ ܡܢܕܝ. ܒܬ ܐܙܠܚ، ܗܕܟܐ ܦܪܩܐ ܝܠܗ ܩܦܠܐܘܢ ܕ3، ܘܒܬ ܫܪܚ ܒܩܦܠܐܘܢ ܕ4، ܨܚܚܐ ܕ4، ܚܙܚ ܡܘ ܗܘܐ ܠܗ ܚܪܬܐ. ܗܘ ܡܢܕܝ ܕܗܘܐ ܠܗ ܪܕܘܦܝܐ ܩܕܡܝܐ ܕܥܕܬܐ، اضطهاد ܩܕܡܝܐ ܕܥܕܬܐ، ܥܕܬܐ ܕܡܫܝܚܐ. اضطهاد ܩܕܡܝܐ ܗܘܐ ܠܗ ܗܪ ܓܘ ܐܘܪܫܠܡ، ܩܐ ܕܗܝ ܥܕܬܐ ܩܕܡܝܬܐ ܕܝܗܘܐ ܫܘܬܐܣܬܐ ܡܢ ܒܢܝ̈ ܝܣܪܝܠ ܓܢܝܗܝ. ܡܢ ܒܬܪ ܫܡܥܘܢ ܟܐܦܐ ܝܗܒܠ ܠܗ ܐܗܐ ܡܡܠܠܐ ܕܝܗ ܘܡܘܕܥ ܠܗ ܩܬܝܗܝ، ܟܠ ܚܕ ܡܢܕܝ ܒܚܙܝܐ ܝܘܚ رد فعل ܕܚܕ ܣܗܡܐ ܡܢ ܡܠܬ ܝܠܗ ܒܩܒܠܬܐ، ܘܡܕܐ ܝܢܐ ܪܒܐ ܒܬ ܚܙܚ، ܐܝܢܐ ܓܘܪ̈ܢܐ، ܐܢ ܓܘܪ̈ܢܐ ܕܝܗ ܡܢܕܪܫ ܫܩܠ ܠܗܘܢ ܗܪ ܗܘ موقف ܕܝܗܘܐ ܫܩܝܠܗ ܡܢ ܡܪܢ ܝܫܘܥ ܡܫܝܚܐ، ܕܪܩܘܒܠܝܐ، موقف ܕܪܩܘܒܠܝܐ، ܡܣܒܒ ܒܚܙܝܐ ܒܥܝܢܐ ܕܦܓܪܐ، ܡܣܒܒ ܐܚܟܝ interest ܕܝܗ ܘمصالح ܕܝܗ ܝܗܘܐ ܓܫܘܩܐ. ܠܐ ܝܗܘܐ ܓܫܘܩܐ ܕܘܙܘܬܐ ܪܙܝܐ ܕܐܠܗܐ، ܐܝܢܐ ܒܥܝ ܗܘܐ ܪܙܝܐ ܕܝܗ. ܒܥܝ ܗܘܐ ܐܠܗܐ ܥܒܕ ܗܘܐ ܐܝܟ ܕܐܢܝ ܒܥܝ، ܐܝܟ غريزة ܕܝܗ، ܐܝܟ تمنيات ܦܓܪܢܝܐ ܕܝܗ، ܗܘܝ ܓܘܪ̈ܢܐ، ܗܘܝ ܚܟܝܡ̈ܐ، ܚܟܡܝ، ܦܩܕܝ ܠܐܚܪ̈ܢܐ، ܟܠܗ ܗܘܝ ܬܚܘܬ ܦܘܩܕܢܐ ܕܝܗ. ܒܚܫܒܐ ܝܗܘܐ ܐܗܐ ܗܘܐ ܡܢܕܝ. ܐܝܢܐ ܟܕ ܠܐ ܝܗܘܐ ܒܚܙܝܐ ܐܗܐ، ܒܘܬ ܕܐܗܐ ܒܟܠܝܐ ܝܗܘܐ ܕܪܩܘܒܠ. ܩܦܠܐܘܢ ܕ4، ܒܚܙܝܐ ܝܘܚ ܡܢ ܘܝܕܢܐ، ܟܕ ܗܡܙܘܡܐ ܝܗܘܐ ܫܡܥܘܢ ܟܐܦܐ ܘܝܘܚܢܢ ܠܛܝܦܐ، ܟܕ ܗܡܙܘܡܐ ܝܗܘܐ ܫܡܥܘܢ ܟܐܦܐ ܘܝܘܚܢܢ ܠܛܝܦܐ، ܩܝܡ ܠܗܘܢ ܥܠܝܗܝ ܟܗܢ̈ܐ ܘܓܘܪ̈ܐ ܕܢܛܘܪ̈ܐ ܕܗܝܟܠܐ ܘܙܕܘܩܝ̈ܐ. ܡܢܝ ܩܝܡ ܠܗܘܢ؟ ܟܗܢ̈ܐ، ܓܘܪ̈ܐ ܕܢܛܘܪ̈ܐ ܕܗܝܟܠܐ. ܢܛܘܪ̈ܐ ܕܗܝܟܠܐ ܡܢܝ ܝܗܘܐ؟ ܝܗܘܐ ܐܢ ܓܘܪ̈ܢܐ ܕܐܢܝ ܕܟܐ ܢܛܪܝ ܗܘܘ ܠܗܝܟܠܐ، ܟܐ ܚܫܒܝ ܗܘܘ ܗܝܟܠܐ ܝܠܗ ܚܕ أمانة ܕܝܗܝ. ܦܐ ܓܘܪ̈ܐ ܕܝܗܝ ܟܠܗ. ܘܡܢܝ؟ ܘܙܕܘܩܝ̈ܐ. ܗܠܒܬ ܓܘܪ̈ܢܐ ܕܗܝܟܠܐ ܙܐ ܝܗܘܐ ܡܢ ܦܪ̈ܝܫܐ، فريسيين. ܘܒܢܐ ܘلاويين. ܘܙܕܘܩܝ̈ܐ. ܙܕܘܩܝ̈ܐ ܙܐ ܝܗܘܐ ܚܕ ܣܗܡܐ، ܚܕ مذهب، ܚܕ ܡܣܒ ܓܘ ܝܗܘܕܝܘܬܐ، ܕܠܐ ܗܡܢܝ ܗܘܘ ܒܩܝܡܬܐ ܕܡܝ̈ܬܐ. ܝܗܘܕܝ̈ܐ ܐܚܪ̈ܢܐ ܟܐ ܗܡܢܝ ܗܘܘ ܒܩܝܡܬܐ ܕܡܝ̈ܬܐ ܒܚܕ ܦܨܠܐ. ܐܝܢܐ ܐܢܝ ܚܕ ܣܗܡܐ ܡܢ ܝܗܘܕܝ̈ܐ ܝܗܘܐ، ܚܕ ܡܢ مذاهب ܝܗܘܐ، ܡܣܒ̈ܐ ܕܝܗܘܕܝ̈ܐ، ܕܠܐ ܗܡܢܝ ܗܘܘ ܒܩܝܡܬܐ ܕܡܝ̈ܬܐ. ܐܢܝ ܬܠܬܐ ܗܘܐ ܠܗܘܢ ܚܕ، ܩܝܡ ܠܗܘܢ ܘܫܓܫ ܠܗܘܢ ܪܒܐ، ܣܒܒ ܫܠܝܚ̈ܐ ܡܠܘܦܐ ܝܗܘܘ ܘܡܟܪܘܙܐ ܠܛܝܦܐ ܩܝܡܬܐ ܡܢ ܓܘ ܡܝ̈ܬܐ ܒܝܕ ܝܫܘܥ. ܡܟܪܘܙܐ ܝܠܗ ܕܐܟܝ ܕܚܙܐ ܠܢ ܫܠܝܚ̈ܐ، ܐܡܝܪܗ ܐܠܗܐ ܡܘܩܡ ܠܗ ܝܫܘܥ، ܘܒܝܕ ܝܫܘܥ ܟܠ ܚܕ ܒܬ ܗܘܐ ܠܗ ܚܝ̈ܐ، ܗܘ ܝܠܗ ܪܫܐ ܕܚܝ̈ܐ. ܙܕܘܩܝ̈ܐ ܟܪܒ ܠܗܘܢ ܣܒܒ ܕܝܗܘܐ ܒܐܡܪܐ ܩܝܡܬܐ ܕܡܝ̈ܬܐ. ܐܢ ܐܚܪ̈ܢܐ ܦܪ̈ܝܫܐ ܘܟܗܢ̈ܐ ܩܡ ܠܗܘܢ ܣܒܒ ܕܐܡܪܝ مصالح ܕܝܗܝ ܦܝܫܐ ܝܗܘܐ ܡܚܝܐ. ܩܡ ܠܗܘܢ ܕܪܩܘܒܠ. ܘܕܒܩ ܠܗܘܢ ܠܫܡܥܘܢ ܟܐܦܐ ܘܠܝܘܚܢܢ، ܘܣܒܒ ܕܪܡܫܐ ܝܗܘܐ، ܕܪܝܐ ܠܗܘܢ ܓܘ ܒܝܬ ܐܣܝܪ̈ܐ، ܝܢ ܓܘ ܕܘܣܟ، ܓܘ ܒܝܬ ܚܘܫܝܐ، ܗܠ ܝܘܡܐ ܐܚܪܢܐ. ܩܡ ܕܒܩܝ ܠܗܘܢ، ܥܨܪܬܐ ܝܗܘܐ، ܥܕܢܐ ܐܚܪܢܐ ܣܢܗܕܪܝܘܢ، ܐܝܟ ܕܬܢܚ ܐܕܝܘܡ دوائر ܠܝܬ ܗܘܐ، حاكم ܚܝܫܐ ܝܗܘܐ ܠܒܝܬܗ، ܕܒܝܪܐ ܗܘܐ ܕܘܟܢܗ، دائرة ܕܒܝܪܬܐ ܝܗܘܐ. ܦܚܫ ܠܗܘܢ ܩܡ ܡܬܝ ܠܗܘܢ ܐܝܟܐ ܐܝܬ ܗܘܐ ܠܗܘܢ، ܗܪ ܐܝܬ ܗܘܐ ܠܗܘܢ ܐܢܝ ܟܗܢ̈ܐ ܘܐܢܝ ܐܝܬ ܗܘܐ ܠܗܘܢ سجن ܓܢܝܗܝ، ܩܡ ܕܪܝ ܠܗܘܢ ܓܘ ܕܗܘ سجن ܩܐ ܗܠ ܝܘܡܐ ܕܬܪܝ ܐܝܡܢ ܕحاكم ܝܢ ܓܘܪܢܐ ܕܟܗܢ̈ܐ ܐܬܝ ܝܬܒܝ ܠكرسي ܕܝܗ، ܓܘ دائرة ܕܝܗ، ܩܕ ܢܒܠܝ ܠܗܘܢ ܚܟܡܝ ܠܗܘܢ. ܩܡ ܕܪܝ ܠܗܘܢ ܬܡܐ. ܐܝܢܐ ܪܒܐ ܐܢܫ̈ܐ ܕܫܡܥ ܠܗܘܢ ܗܡܙܡܢ ܕܗܘܡܙܡ ܠܗܘܢ، ܗܘܡܢ ܠܗܘܢ. ܗܡܙܡܢ ܕܫܡܥ ܠܗܘܢ ܐܢ ܗܡܙܡܢ ܕܫܡܥܘܢ ܟܐܦܐ، ܗܘܡܢ ܠܗܘܢ. ܗܘܐ ܠܗ ܡܢܝܢܝܗܝ ܐܝܟ 5000 ܐܢܫ̈ܐ. 5000 ܐܢܫ̈ܐ ܗܘܡܢ ܠܗܘܢ ܒܗܡܙܡܢ ܕܫܡܥܘܢ ܟܐܦܐ ܘܥܡܕ ܠܗܘܢ، ܗܘܐ ܠܗܘܢ ܐܘܦ ܐܢܝ ܗܕܡ̈ܐ ܘܣܗܡܐ ܓܘ ܝܣܪܝܠ ܚܕܬܐ ܪܘܚܢܝܐ. ܐܝܢܐ ܟܗܢ̈ܐ ܘܓܘܪ̈ܐ ܕܢܛܘܪ̈ܐ ܕܗܝܟܠܐ ܘܙܕܘܩܝ̈ܐ ܕܒܩ ܠܗܘܢ ܩܐ ܫܡܥܘܢ ܘܝܘܚܢܢ، ܩܡ ܕܪܝ ܠܗܘܢ ܓܘ ܒܝܬ ܐܣܝܪ̈ܐ. ܙܐ ܬܪܝ ܡܢܕܪܫ، ܬܪܝ ܐܘܪ̈ܚܬܐ، ܐܘܪܚܐ ܨܦܝܝ، ܐܘܪܚܐ ܚܪܒܐ. ܚܕ ܣܗܡܐ، ܟܠܝܬܐ، ܬܪܝ ܟܠܝܬ̈ܐ ܦܪ̈ܝܫܐ، ܚܕ ܟܠܝܬܐ ܕܗܝܡܢܘܬܐ ܘܕܫܠܡܬܐ ܠܗܡܙܡܢ ܕܡܪܝܐ ܐܠܗܐ، ܘܚܕ ܟܠܝܬܐ ܠܐ ܗܡܢܬܐ، ܡܣܠܝܬܐ، رفض ܥܒܕܬܐ ܠܗܡܙܡܢ ܕܐܠܗܐ، ܗܡܙܡܢ ܕܝܫܘܥ ܡܫܝܚܐ. رفض ܥܒܕܬܐ ܩܐ ܝܫܘܥ ܡܫܝܚܐ. ܚܕ ܣܗܡܐ ܩܒܠ ܠܗܘܢ، ܗܘܡܢ ܠܗܘܢ، ܩܡ ܩܒܠܝ ܠܗ ܝܫܘܥ ܡܫܝܚܐ ܡܪܐ ܘܪܫܐ ܕܚܝ̈ܐ ܘܦܪܘܩܐ، ܘܣܗܡܐ ܐܚܪܢܐ بالعكس ܫܘܪܐ ܠܗܘܢ ܒܪܕܦܘ ܒܓܘ ܦܪܨܘܦܐ ܕܐܢܝ ܬܪܝ ܫܠܝܚ̈ܐ ܕܝܗܘܘ ܒܣܗܕܐ ܩܬܗ. ܒܝܘܡܐ ܐܚܪܢܐ ܓܡܝܥ ܠܗܘܢ ܓܘܪ̈ܢܐ ܘܚܘܪ̈ܕܩܢܐ ܘܣܦܪ̈ܐ ܓܘ ܐܘܪܫܠܡ. ܟܠ ܐܢ élite، ܗܘ ܗܢܐ ܪܡܐ ܕܝܗܘܕܝ̈ܐ، ܓܘܪ̈ܢܐ، ܟܠ ܓܘܪ̈ܢܐ ܘܚܘܪ̈ܕܩܢܐ ܕܡܠܬ ܘܓܘܪ̈ܢܐ ܕܥܕܬܐ ܕܝܗ، ܬܘܕܝܬܐ ܕܝܗ، ܘܚܘܪ̈ܕܩܢܐ ܘܟܠ ܘܣܦܪ̈ܐ، ܣܦܪ̈ܐ ܝܗܘܘ ܐܢܫ̈ܐ مفكرين ܕܐܟܝ ܬܢܚ، ܐܢ ܕܝܕܥܝ ܗܘܘ، ܩܪܝ ܗܘܘ، ܟܬܒܝ ܗܘܘ ܓܘ ܝܗܘܕܝ̈ܐ. ܓܡܝܥ ܠܗܘܢ ܓܘ ܐܘܪܫܠܡ. ܐܝܬ ܗܘܐ ܓܘܝܗܝ ܚܢܢ ܓܘܪܐ ܕܟܗܢ̈ܐ ܘܩܝܦܐ. ܚܢܢ ܝܗܘܐ ܓܘܪܐ ܕܟܗܢ̈ܐ ܕܗܝ ܥܕܢܐ، ܩܝܦܐ ܝܗܘܐ ܕܩܕܡ ܡܢܗ. ܬܪܘܝܗܝ ܬܡܐ ܝܗܘܐ ܒܐܡܪܐ، ܝܥܢܝ ܗܘܟ ܗܢ ܕܝܗܘܕܝ̈ܐ، ܒܘܫ ܪܡܬܐ، ܚܘܟܡܐ ܕܝܗܘܕܝܘܬܐ ܟܠܗ. ܐܝ. ܘܩܝܦܐ ܘܝܘܚܢܢ ܘܐܠܟܣܢܕܪܘܣ ܘܟܠܗ ܐܢܝ ܕܝܗܘܘ ܡܢ ܫܪܒܬܐ ܕܓܘܪܐ ܕܟܗܢ̈ܐ. ܐܢܝ ܝܗܘܘ ܟܠܗ ܡܢ ܐܘܓܓܐ ܕܓܘܪܐ ܕܟܗܢ̈ܐ. ܟܠܗ ܝܥܢܝ عشيرة ܓܡܝܥ ܠܗ. ܡܘܟܠܝ ܠܗܘܢ ܫܡܥܘܢ ܟܐܦܐ ܘܠܝܘܚܢܢ ܒܦܠܓܐ ܘܒܘܩܪܗܘܢ ܡܢܝܗܝ: ܒܐܢܝ ܚܝܠܐ، ܝܢ ܒܐܢܝ ܫܡܐ ܥܒܕ ܠܘܟܘܢ ܐܗܐ؟ ܒܡܘܕܝ ܚܝܠܐ ܐܚܬܘܢ ܥܒܕ ܠܘܟܘܢ ܐܗܐ ܫܘܠܐ؟ ܘܒܡܘܕܝ صلاحية؟ ܡܢܝ ܩܡ ܝܗܒܠ ܠܘܟܘܢ ܐܗܐ صلاحية ܘܐܗܐ ܚܘܟܡܐ ܐܚܬܘܢ ܥܒܕܝܬܘܢ ܐܢܝ ܫܘܠܢ̈ܐ؟ ܝܥܢܝ ܒܣܡܝܬܘܢ ܐܢܫ̈ܐ، ܗܐ؟ ܒܥܝ ܗܘܘ ܠܗܘܢ صلاحية ܡܢ ܟܣܠܝܗܝ ܓܪܓ ܫܩܠܝ ܗܘܘ. ܐܡܪܝ ܗܘܘ: ܡܨܚ ܒܣܡܚ ܠܗ ܐܘܐ؟ ܣܒܒ ܓܘܪ̈ܢܐ ܕܟܗܢ̈ܐ ܝܬܘܢ ܓܪܓ ܠܒܕܝܘܟ ܠܐ ܗܘܝܐ. ܣܒܒ ܐܢܝ ܚܫܒܝ ܗܘܘ ܩܕ ܐܢܝ ܝܢܐ ܢܛܘܪ̈ܐ ܕܚܙܢܐ ܕܐܠܗܐ. ܪܒܐ ܓܗ̈ܐ ܐܚܢܢ ܕܟܗܢ̈ܐ ܚܫܒܚ ܠܗ ܓܢܢ ܪܒܐ ܡܢܢ ܗܕܟܐ. ܐܚܢܢ ܝܘܚ، ܠܐ ܕܝܢ ܕܐܟܝ ܥܒܕ ܠܘܟ ܐܘܐ ܫܘܠܐ؟ ܓܪܓ ܛܠܒܬ دستور. ܐܘܦܢ ܗܘ ܕܥܒܝܕܐ ܚܕ ܫܘܠܐ ܩܐ ܐܠܗܐ ܕܝܠܗ ܐܝܟ ܕܝܠܗ ܡܪܢ ܝܫܘܥ ܡܫܝܚܐ ܗܡܙܡܢܗ، ܓܪܓ ܛܠܒܬ دستور. ܒܐܢܝ ܚܝܠܐ ܥܒܕ ܠܘܟܘܢ ܐܚܬܘܢ؟ ܘܒܐܢܝ ܫܡܐ؟ ܒܫܡܐ ܕܡܢܝ؟ ܒܡܘܕ صفة؟ ܐܚܬܘܢ ܡܢܝ ܝܬܘܢ؟ ܗܕܟܐ ܝܠܗ ܡܥܢܝܐ. ܗܝܓܗ ܫܡܥܘܢ ܟܐܦܐ ܦܝܫܠܗ ܡܠܝܐ ܡܢ ܪܘܚܐ ܕܩܘܕܫܐ، ܓܘܘܒ ܠܗ. ܫܡܥܘܢ ܟܐܦܐ، ܐܢܝ ܐܟܠ ܓܙܡܐ ܥܠܗ، ܚܫܒ ܠܗܘܢ ܐܕܝ ܒܙܕܥܐ ܡܢܕܪܫ ܒܬ ܣܪܒ ܠܗ، ܐܝܟ ܩܡ ܣܪܒ ܠܗ ܩܡ ܚܕܐ ܒܟܬܐ. ܫܡܥܘܢ ܟܐܦܐ ܦܝܫܠܗ ܡܠܝܐ ܡܢ ܪܘܚܐ ܕܩܘܕܫܐ ܘܓܘܘܒ ܠܗ: ܝܐ ܓܘܪ̈ܢܐ ܚܘܪܕܩܢ̈ܐ ܕܛܝܦܐ، ܐܢ ܐܕܝܘܡ ܐܚܢܢ ܦܝܫܐ ܝܘܚ ܕܝܢܐ ܒܝܘܟܘܢ ܒܘܬ ܚܕ ܫܘܠܐ ܛܒܐ ܕܦܝܫܠܗ ܥܒܝܕܐ ܠܚܕ ܐܢܫܐ ܡܪܥܐ، ܘܕܐܟܝ ܦܝܫܠܗ ܒܣܝܡܐ، ܦܝܫܐ ܝܘܚ ܕܝܢܐ ܡܣܒܒ ܥܒܕ ܠܢ ܐܗܐ ܫܘܠܐ ܛܒܐ ܩܐ ܚܕ ܐܢܫܐ ܕܝܗܘܐ ܣܦܝܠܐ، ܘܐܕܝܐ ܩܡ ܦܝܫܠܗ ܒܣܝܡܐ. ܕܝܡܘܢ، ܐܢ ܠܕܐܗܐ ܝܬܘܢ ܒܩܘܪܢ ܘܥܒܕܢ استجواب، ܕܝܡܘܢ ܠܐܗܐ ܐܚܬܘܢ ܘܟܠ ܛܝܦܐ ܕܒܢܝ̈ ܝܣܪܝܠ. ܐܚܬܘܢ ܘܟܠ ܛܝܦܐ ܕܒܢܝ̈ ܝܣܪܝܠ ܕܝܡܘܢ. ܩܕ ܒܫܡܐ ܕܝܫܘܥ ܡܫܝܚܐ ܢܨܪܝܐ، ܗܘ ܕܐܚܬܘܢ ܙܩܦ ܠܘܟܘܢ، ܐܝܢܐ ܐܠܗܐ ܡܘܩܡ ܠܗ ܡܢ ܓܘ ܡܝ̈ܬܐ، ܒܐܗܐ ܫܡܐ، ܐܗܐ ܐܢܫܐ ܟܠܝܐ ܝܠܗ ܩܡܘܟܘܢ ܒܣܝܡܐ. ܗܘ ܝܕܥܝܬܘܢ ܒܫܡܐ ܕܗܘ ܕܐܟܠܘܢ، ܐܝܟ ܡܚܝ ܠܘܟܘܢ ܙܩܝܦܐ. ܐܝܢܐ ܐܠܗܐ ܡܘܩܡ ܠܗ ܡܢ ܒܝܬ ܡܝ̈ܬܐ. ܐܠܗܘܬܗ ܡܘܩܡ ܠܗ. ܗܠܒܬ ܫܡܥܘܢ ܟܐܦܐ ܒܥܝܐ ܗܡܙܡ ܗܠܐ ܐܝܟ ܕܐܢܝ ܡܢܕܝ ܡܨܝ ܩܒܠܝ ܠܗ، ܦܪܡܝ ܠܗ. ܗܘ ܝܠܗ ܟܐܦܐ ܕܐܚܬܘܢ ܒܢܝ̈ܐ ܡܘܣܠܝ ܠܘܟܘܢ. ܐܚܬܘܢ مفروض ܠܘܟܘܢ ܒܢܝ̈ܐ ܕܒܢܝ̈ ܝܣܪܝܠ ܝܬܘܢ. ܒܢܝܢܐ ܕܝܗ ܝܬܘܢ. ܗܐ؟ ܐܚܬܘܢ ܡܘܣܠܝ ܠܘܟܘܢ. ܐܝܟ ܚܕܟܡܐ ܒܢܝܢ̈ܐ ܢܙܢ ܟܐ ܪܦܝ ܠܗ ܗܘ ܟܐܦܐ ܕܝܠܗ ܨܦܝܝ، ܘܚܪܬܐ ܟܐ ܠܐ ܡܨܝ ܐܚܪܢܐ ܒܢܝܢܐ ܟܬܪܝ ܠܗ ܡܣܒܒ ܗܘ ܝܗܘܐ، ܣܒܒ ܩܕܡܬܐ ܒܢܝ ܗܘܘ ܟܬܪܐ، ܚܪܬܐ ܐܝܬ ܗܘܐ ܚܕ ܟܐܦܐ ܕܠܥܠ، ܗܘ ܐܝܓܗ ܕܒܩ ܗܘܐ ܠܗ ܟܠ ܗܘ ܟܬܪܐ. ܡܬܝ ܗܘ ܟܐ ܬܢܝ ܟܐܦܐ ܕܩܘܪܢܝܬܐ. ܩܘܪܢܝܬܐ ܕܠܥܠ. زاوية. ܩܡ ܡܕܡܘܝܐ ܝܠܗ ܗܕܟܐ ܒܐܡܪܐ: ܗܘ ܝܠܗ ܟܐܦܐ ܕܐܚܬܘܢ ܒܢܝ̈ܐ ܡܘܣܠܝ ܠܘܟܘܢ، ܐܝܢܐ ܗܘܐ ܠܗ ܟܐܦܐ ܕܩܘܪܢܝܬܐ. ܝܥܢܝ ܗܘ ܝܠܗ أساس ܕܟܠܗ ܗܝܡܢܘܬܐ ܘܕܡܠܟܘܬܐ ܫܪܝܪܬܐ ܕܝܣܪܝܠ ܪܘܚܢܝܐ ܫܪܝܪܐ. ܠܝܬ ܦܘܪܩܢܐ ܒܝܕ ܐܢܫܐ ܐܚܪܢܐ، ܣܒܒ ܠܝܬ ܚܕ ܫܡܐ ܐܚܪܢܐ ܬܚܘܬ ܫܡܝܐ ܝܗܒܐ ܩܐ ܒܢܝ̈ܢܫܐ ܕܒܝܗ ܦܪܩܚ. ܪܒܐ ܚܕ تصريح ܪܒܐ ܩܪܝܚܐ، واضح وثابت، ܗܐ؟ وما يقبل شك ولا ما يقبل زيادة ولا نقصان. ܩܕ ܠܝܬ ܫܡܐ ܐܚܪܢܐ ܬܚܘܬ ܫܡܝܐ، ܝܥܢܝ ܓܘ ܟܠ ܕܘܢܝܐ، ܕܒܝܗ ܡܨܐ ܗܘܐ ܠܢ ܦܘܪܩܢܐ، ܐܠܗܐ ܗܘܐ ܪܙܝ ܡܢܢ، ܩܕ ܦܪܩ ܠܢ، ܝܗܒܠ ܠܢ ܚܝ̈ܐ، ܫܒܘܩ ܡܢ ܫܡܐ ܕܝܫܘܥ ܡܫܝܚܐ، ܝܫܘܥ ܢܨܪܝܐ. ܐܝܡܢ ܕܚܙܐ ܠܗܘܢ ܓܘܪܐ، ܐܗܐ جرأة ܕܫܡܥܘܢ ܟܐܦܐ ܘܕܝܘܚܢܢ، ܘܝܕܥ ܠܗܘܢ ܒܐܡܪܐ ܩܕ ܐܢܫ̈ܐ ܦܫܝܛܐ ܝܗܘܘ، ܕܠܐ ܝܘܠܦܢܐ، ܘܥܓܒ ܠܗܘܢ. ܐܡܝܪܗܘܢ: ܘܝ، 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 ܚܙܝܡܘܢ، ܚܙܝܡܘܢ، ܐܘܐ ܫܡܥܘܢ، ܐܘܐ ܠܐ ܝܠܗ ܐܘܚܐ ܣܪܒ ܗܘܐ ܠܗ ܓܢܗ ܕܝܗܘܐ ܛܫܝܐ ܓܢܗ، ܠܐ ܒܥܝ ܗܘܐ ܩܕ ܐܢܫ̈ܐ ܝܕܥܝ ܗܘܘ ܠܗ ܕܝܗܘܐ ܡܢ ܬܠܡܝ̈ܕܐ ܕܝܫܘܥ. ܕܘܠ ܟܠܝܐ ܩܡܢ ܐܚܢܢ، أعلى سلطة ܓܘ ܒܢܝ̈ ܝܣܪܝܠ، ܗܘܐ ܠܗ ܟܠܝܐ ܠܐܟܐ ܒجرأة، ܗܘܐ ܠܗ ܒܐܡܪܐ ܐܢܐ ܡܢܕܝܢ̈ܐ، ܗܘܐ ܠܗ ܡܝܐ ܡܙܒܘܛܐ ܩܬܢ ܡܢܕܝܢ̈ܐ. ܘܥܓܒ ܠܗܘܢ ܒܕܐܝܐ. ܘܥܓܒ ܠܗܘܢ. ܘܥܓܒ ܠܗܘܢ ܘܦܘܪܡܝ ܠܗܘܢ ܕܗܘܝܐ ܝܗܘܐ ܥܡ ܝܫܘܥ. ܝܕܥ ܠܗܘܢ ܩܕ ܐܘܐ ܝܗܘܐ ܥܡ ܝܫܘܥ. ܘܥܓܒ ܠܗܘܢ ܒܕܐܗܐ ܡܢܕܝ. ܕܐܟܝ ܐܘܐ ܡܨܝܐ ܝܠܗ ܐܢܐ ܡܢܕܝܢ̈ܐ، ܘܝܠܗ ܚܕ ܐܢܫܐ ܠܐ ܩܪܝܐ، ܠܐ ܦܪܡܝܢܐ، ܠܐ ܝܕܥ ܗܝܟ ܡܢܕܝ، ܠܐ ܩܪܝ ܗܘܐ ܟܬܒ̈ܐ ܩܕܝܫ̈ܐ. ܐܝܢܐ ܝܕܥ ܠܗܘܢ ܩܕ ܝܗܘܐ ܥܡ ܝܫܘܥ. ܟܕ ܚܙܐ ܠܗܘܢ ܐܢܫܐ ܕܦܝܫ ܠܗ ܒܣܝܡܐ ܟܠܝܐ ܠܟܣܠܗ، ܣܒܒ ܗܘ ܐܢܫܐ ܕܝܗܘܐ ܒܣܝܡܐ ܐܘܦ ܗܘ ܟܣܠܗ ܗܘܐ ܟܠܝܐ، ܐܬܝܐ ܐܘܦ ܗܘ ܕܒܝܩܐ ܝܗܘܐ ܒܫܠܝܚ̈ܐ، ܐܝܟܐ ܕܒܪܚܫܐ ܗܘܐ، ܒܪܚܫܐ ܗܘܐ ܒܬܪܝܗܝ. ܚܙܐ ܠܗܘܢ ܟܠܝܐ ܝܠܗ ܕܘ، ܐܘܢ أكبر برهان ܝܗܘܐ، ܠܐ؟ ܕܘܠܗ ܗܘ ܫܦܝܠܐ ܘܒܣܡ ܠܗ، ܘܒܫܡܐ ܕܝܫܘܥ ܡܫܝܚܐ ܒܣܡ ܠܗ. ܦܠܐ ܝܗܘܐ ܡܨܝܐ ܢܟܪܝ ܗܘܐ. ܒܬܟܪܐ ܝܬܘܢ ܝܗܘܕܝ̈ܐ ܡܢ ܡܪܢ ܝܫܘܥ ܡܫܝܚܐ ܡܘܩܡ ܠܗ ܠܥܙܪ، ܒܥܐ ܠܗܘܢ ܕܩܛܠܝ ܠܗ ܠܥܙܪ. ܩܕ ܡܘ؟ ܩܕ ܡܫܝ ܠܗ ܗܘ برهان، ܚܕ ܡܢ براهين، إثباتات. ܗܕܟܐ ܟܘ ܕܒܝܫܐ، ܗܠ ܐܕܝܘܡ ܝܘܡܐ ܙܐ ܒܢܝ̈ܢܫܐ ܪܒܐ ܡܢܝܗܝ ܕܝܢܐ ܐܢܝ ܡܪܝ جريمة، ܘܐܚܪ̈ܢܐ ܕܪܝ ܠܗ ܒܘܚܬܢ ܒܪܫ ܐܚܪ̈ܢܐ ܪܦܝ ܠܗ، محاولة ܥܒܕܝ ܩܕ ܩܛܠܝ. ܒܚܙܝܐ ܝܬܘܢ ܓܘ ܕܐܢ مسلسلات ܘܪܒܐ ܡܢ ܕܐܢ قضايا ܐܝܬܢ. ܩܛܠܝ ܠܗ ܣܒܒ ܩܕ ܡܫܝ ܠܗ برهان، إثبات. ܗܐ؟ ܦܒܥܐ ܠܗܘܢ، ܐܢܝ ܒܥܝ ܗܘܘ ܩܛܠܝ ܗܘܘ ܠܥܙܪ ܕܥܕܢܐ ܩܕ ܦܪܩܝ ܗܘܘ. ܐܝܢܐ ܠܐܟܐ ܚܙܐ ܠܗܘܢ ܕܘܠܗ ܟܠܝܐ، ܘܟܠ ܡܠܬ ܝܕܥ ܠܗ ܒܝܗ. ܟܠ ܐܢܫ̈ܐ ܕܝܗܘܘ ܓܘ ܗܝܟܠܐ، ܣܒܒ ܐܗܐ ܡܢܕܝ ܗܘܐ ܠܗ ܓܘ ܗܝܟܠܐ، ܘܗܝܟܠܐ ܝܗܘܐ ܡܠܝܐ، ܘܣܥܬ ܕܐܡܪܐ ܝܠܗ مخصوصاً ܣܥܬ 3 ܡܢ ܒܬܪ ܟܘܬܪܐ، ܝܥܢܝ ܣܥܬ 9 ܕܝܘܡܐ، ܣܒܒ ܝܘܡܐ ܕܐܟܝ ܕܐܡܪܢ ܐܝܓܗ ܐܚܪܬܐ ܟܐ ܫܪܝ ܗܘܘ ܡܢ ܣܥܬ 6 ܩܕܡܬܐ، ܫܪܝ ܗܘܘ ܣܥܬ 1، 2، 3، 12 ܟܘܬܪܐ ܝܗܘܐ 6، 3 ܒܬܪ ܟܘܬܪܐ ܝܗܘܐ 9. ܘܕܐܗܐ ܥܕܢܐ ܐܝܬ ܗܘܐ ܨܠܘܬܐ ܓܘ ܗܝܟܠܐ. ܐܢܫ̈ܐ ܝܗܘܘ ܓܡܝܥܐ ܪܒܐ. ܠܐ ܝܗܘܐ ܚܕ ܥܕܢܐ ܕܚܕܟܡܐ ܐܢܫ̈ܐ ܓܘ ܗܝܟܠܐ. ܗܝܟܠܐ ܝܗܘܐ ܡܠܝܐ، ܣܒܒ ܥܕܢܐ ܕܝܗܘܐ ܕܪܝܬܐ ܕܒܣܡܐ ܝܗܘܐ. ܐܝܬ ܗܘܐ ܚܕ ܡܢ ܕܐܢ ܥܕܢܬ̈ܐ ܕܨܠܘܬܐ ܕܝܘܡܐ ܝܗܘܕܝ̈ܐ، ܟܗܢܐ ܝܗܘܐ ܬܡܐ ܘܐܢܫ̈ܐ ܪܒܐ ܟܐ ܗܘܐ. ܦܐܢܫ̈ܐ ܪܒܐ ܚܙܐ ܠܗܘܢ، ܛܝܦܐ ܓܘܪܐ ܚܙܐ ܠܗܘܢ ܐܗܐ ܡܢܕܝ، ܗܘܐ ܠܗܘܢ ܣܗܕ̈ܐ ܕܥܝܢܐ ܠܕܐܗܐ ܡܢܕܝ ܕܗܘܐ ܠܗ. ܒܠܟܐ ܐܢ ܗܘܐ ܚܕܟܡܐ ܐܢܫ̈ܐ ܗܘܐ ܚܕ ܥܕܢܐ ܗܕܟܐ ܚܕܟܡܐ ܗܘܐ ܥܒܝܕܐ ܚܕ ܡܢܕܝ ܓܘܪ̈ܢܐ ܕܟܗܢ̈ܐ ܩܕ ܦܪܩܝ ܗܘܘ، ܒܠܟܐ ܗܘܐ ܩܛܝܠܐ ܗܘܐ ܐܢܫܐ. ܐܝܢܐ ܐܡܪܐ ܐܝܡܢ ܕܚܙܐ ܠܗܘܢ جرأة ܕܫܡܥܘܢ، ܘܟܕ ܚܙܐ ܠܗܘܢ ܠܐܢܫܐ ܕܦܝܫ ܠܗ ܒܣܝܡܐ ܟܠܝܐ ܠܟܣܠܗ، ܠܐ ܦܝܫ ܠܗ ܡܢܕܝ ܠܗܡܙܘܡܐ ܠܕܪܩܘܒܠܗ. ܠܐ ܡܨܝ ܠܗܘܢ ܐܚܪܢܐ ܡܘ ܐܡܪܝ. ܗܝܓܗ ܦܩܝܕܐ ܠܗܘܢ ܕܦܠܛܝ ܗܘܘ ܡܢ ܟܢܘܫܝܐ. ܐܡܝܪܗܘܢ ܦܠܘܛܘܢ، ܐܡܝܪܗܘܢ ܩܐ حراسة ܦܠܛܝ، ܐܡܝܪܗܘܢ ܠܒܕܪ، ܒܥܝ ܗܘܘ ܗܡܙܡܝ ܗܘܘ ܒܝܠܝܗܝ، ܥܒܕܝ ܗܘܘ ܚܕ رأي، ܚܕ مشورة، ܚܕ مؤامرة، ܚܕ ܡܢܕܝ، ܕܐܟܝ ܦܠܛܝ ܗܘܘ ܡܢ ܕܐܝܐ ورطة، ܗܐ؟ ܦܪܩܝ ܗܘܘ ܡܢ ܕܐܝܐ ورطة. ܐܡܝܪܗܘܢ ܦܠܛܝ ܐܡܝܪܗ، ܘܗܝܓܗ ܐܡܪܐ ܦܩܝܕܐ ܠܗܘܢ ܕܦܠܛܝ ܗܘܘ ܡܢ ܟܢܘܫܝܐ، ܘܗܘܡܙܡ ܠܗܘܢ ܚܕ ܥܡ ܕܗܘ ܐܚܪܢܐ ܒܐܡܪܐ. ܥܒܕ ܠܗܘܢ رأي ܒܝܢܝܗܝ، ܓܘܪ̈ܢܐ ܕܟܗܢ̈ܐ ܘܕܡܠܬ ܘܚܘܪܕܩܢܐ. ܡܘܕܝ ܥܒܕܚ ܡܢ ܐܢܫ̈ܐ؟ ܡܘ ܥܒܕܚ؟ ܣܒܒ ܟܠ ܥܡܪ̈ܢܐ ܕܐܘܪܫܠܡ ܟܐ ܝܕܥܝ ܓܠܝܐܝܬ ܢܝܫܢܩܐ ܓܘܪܐ ܦܝܫ ܠܗ ܥܒܝܕܐ ܒܝܗ ܘܠܐ ܡܨܚ ܕܣܪܒܚ ܠܗ. ܥܒܕ ܠܗܘܢ اعتراف. ܡܘ ܥܒܕܚ؟ ܠܐ ܡܨܚ ܐܝܢܐ ܚܕ ܡܢܕܝ ܥܒܕܚ ܣܒܒ ܐܢܫ̈ܐ ܟܠ ܒܝܕܥܝ ܠܗܘܢ ܒܕܐܗܐ ܡܢܕܝ. ܐܘܟܝ، ܚܙܚ ܡܘ ܒܬ ܥܒܕܝ، ܐܙܠܚ ܠܩܕܡܐ. ܐܝܢܐ ܕܡܟܠܚ ܠܐܗܐ ܡܢܕܝ ܡܢ ܠܦܪܣܐ ܒܘܫ ܙܘܕܐ ܓܘ ܛܝܦܐ. ܐܝܢܐ ܥܒܕܚ ܗܕܟܐ، محاولة ܥܒܕܚ، ܓܪܒܚ ܩܕ ܡܟܠܚ ܠܗ ܐܗܐ ܡܢܕܝ ܠܐ ܒܘܫ ܙܘܕܐ ܦܪܣ ܓܘ ܐܘܪܫܠܡ ܟܠܗ ܐܗܐ ܚܒܪܐ. ܡܙܕܥܚ ܠܗܘܢ، ܩܐ ܬܠܡܝ̈ܕܐ، ܡܙܕܥܚ ܠܗܘܢ ܕܠܐ ܗܡܙܡܝ ܐܚܪܢܐ ܒܐܗܐ ܫܡܐ ܠܐܘܦ ܚܕ ܐܢܫܐ. ܠܐܟܐ ܐܡܪܐ ܡܙܕܥܚ ܠܗܘܢ، طبعاً ܠܫܢܐ ܥܪܒܝܐ ܐܡܪܐ ܗܕܕܚ ܠܗܘܢ، تهديد، يأخذون تهديد، ܪܒܐ ܡܢܕܝ ܝܠܗ. ܝܥܢܝ ܐܝܐ ܒܥܝܐ ܚܕܐ ܓܗܐ ܐܚܪܬܐ ܗܡܙܡܝܬܘܢ ܒܐܗܐ ܫܡܐ ܒܟܝܦܘܟܘܢ ܝܠܗ، ܐܚܪܢܐ ܐܚܬܘܢ ܝܕܥܝܬܘܢ ܒܗܘ. ܦܐ ܒܪܝܫܘܟܘܢ ܡܢܕܝ ܕܠܐ ܝܠܗ ܗܘܝܐ، ܟܝܦܘܟܘܢ ܝܠܗ. ܝܥܢܝ ܩܡ ܗܕܕܝ. ܐܡܝܪܗܘܢ ܥܒܕܚ ܗܕܟܐ ܒܝܗ. ܐܗܐ ܡܢܕܝ ܫܩܠ ܠܗܘܢ ܒܝܢܬܝܗܝ، ܩܪܪ ܠܗܘܢ ܗܕܟܐ. ܗܝܓܗ ܩܪܝܐ ܠܗܘܢ. ܐܡܝܪܗܘܢ ܕܪܝ ܠܗܘܢ ܩܠܐ، ܐܡܝܪܗܘܢ ܩܐ ܐܢ حرس، ܡܝ ܠܗܘܢ، ܡܥܒܪ. ܩܡ ܥܒܪ. ܗܝܓܗ ܩܪܝܐ ܠܗܘܢ ܚܕܐ ܓܗܐ ܐܚܪܬܐ ܘܦܩܝܕܐ ܠܗܘܢ ܕܗܝܟ ܠܐ ܗܡܙܡܝ ܘܠܐ ܡܠܦܝ ܒܫܡܐ ܕܝܫܘܥ. ܠܐ ܡܠܦܝܬܘܢ ܚܕܐ ܓܗܐ ܐܚܪܬܐ ܘܠܐ ܗܡܙܡܝܬܘܢ ܒܫܡܐ ܕܝܫܘܥ. ܗܝܓܗ ܓܘܘܒ ܠܗܘܢ ܫܡܥܘܢ ܟܐܦܐ ܘܝܘܚܢܢ، ܐܡܝܪܗܘܢ ܐܠܝܗܝ: ܐܚܬܘܢ ܕܘܢܘܢ. ܚܕܟܐ ܝܥܢܝ إنصاف، ܓܢܘܟܘܢ ܕܘܢܘܢ، احكموا أنتم. ܕܘܢܘܢ ܐܢ ܫܪܪܐ ܝܠܗ ܩܡ ܐܠܗܐ ܠܫܡܥܐ ܐܠܘܟܘܢ ܒܘܫ ܙܘܕܐ ܡܢ ܠܫܡܥܐ ܠܐܠܗܐ. ܝܥܢܝ ܡܘ ܝܬܘܢ ܒܚܫܒܐ؟ ܐܚܬܘܢ، ܐܚܬܘܢ احكموا انتوا نفسكم، ܐܚܬܘܢ ܚܟܘܡܐ ܕܘܢܘܢ. ܐܡܢܝ ܒܘܫ ܕܘܙ ܝܠܗ، ܫܡܥܝܐ ܠܐܠܗܐ ܝܢ ܫܡܥܝܐ ܠܘܟܘܢ؟ ܒܥܐ ܠܗ ܫܡܥܘܢ ܟܐܦܐ ܡܕܥ ܩܕ ܐܚܬܘܢ ܠܐ ܚܫܒܝܬܘܢ ܓܢܘܟܘܢ ܚܙܢܕܪ̈ܐ ܕܒܝܬ ܚܙܢܐ ܕܐܠܗܐ ܝܬܘܢ. ܟܐܦܘܟܘܢ ܝܠܗ، ܦܬܚܝܬܘܢ ܠܬܪܥܐ ܩܐ ܐܠܗܐ، ܝܗܒܝܬܘܢ ܩܐ ܡܢ ܕܒܥܝ ܘܕܘܪܝܬܘܢ ܠܗ. ܣܒܒ ܪܒܐ ܓܗ̈ܐ ܗܘܝܬܐ ܝܠܗ ܐܘܦ ܓܘ ܡܫܝܚܝ̈ܐ مع الأسف. ܠܐ ܝܬܘܢ ܚܙܢܕܪ̈ܐ ܠܐܠܗܐ، ܐܠܗܐ ܠܐ ܝܠܗ ܒܐܝܕܘܟܘܢ. ܐܝܢܐ ܐܚܬܘܢ ܝܬܘܢ ܐܠܗܐ، ܐܠܗܐ ܝܠܗ. ܦܐܡܢܝ ܒܘܫ ܕܘܙ ܝܠܗ ܫܡܥܝܐ ܠܐܠܗܐ ܗܘ ܕܐܡܝܪܗ ܩܬܢ، ܒܬ ܗܘܝܬܘܢ ܩܬܝ ܣܗܕ̈ܐ ܓܘ ܐܘܪܫܠܡ ܘܟܠ ܝܗܘܕ ܘܟܠ ܡܪ̈ܙܢܐ ܕܐܪܥܐ، ܝܢ ܫܡܥܚ ܐܠܘܟܘܢ ܕܐܡܝܪܬܘܢ ܫܡܐ ܕܝܫܘܥ ܠܐ ܡܝܬܘܢ ܠܗ؟ ܠܐ ܥܒܕܚ ܣܗܕܘܬܐ ܩܐ ܝܫܘܥ ܐܝܟ ܕܐܡܝܪܗ ܩܬܢ، ܕܝܠܗ ܗܘ ܐܠܗܐ. ܥܒܕܚ ܒܚܒܪܘܟܘܢ، ܠܐ ܗܡܙܡܚ ܝܠܗ ܒܘܬ ܝܫܘܥ. ܐܡܢܝ ܝܠܗ ܕܘܙ؟ ܟܘܡܘܢ ܐܚܬܘܢ ܚܕܟܡܐ. ܗܠܒܬ ܡܚܝ ܠܗ ܚܕ ܣܝܦܐ ܓܘ ܠܒܗ ܩܕ ܫܒܩ ܪܫܝ ܓܘ ܡܘܚܗ. ܠܐ ܡܨܚ ܕܠܐ ܗܡܙܡܚ ܒܘܬ ܡܢܕܝ ܕܚܙܐ ܠܢ ܘܫܡܥ ܠܢ. ܠܐ ܡܨܚ. ܐܚܬܘܢ ܒܥܝܬܘܢ ܣܪܒܝܬܘܢ ܠܫܪܪܐ، ܒܥܝܬܘܢ ܟܣܝܬܘܢ ܠܫܪܪܐ، ܒܥܝܬܘܢ ܩܕ ܐܚܢܢ ܫܬܩܚ ܡܢ ܐܡܪܬܐ ܕܫܪܪܐ؟ ܢܝ. ܠܐ ܡܨܚ ܩܕ ܐܚܢܢ ܫܬܩܚ، ܠܐ ܗܡܙܡܚ ܒܘܬ ܡܢܕܝ ܕܚܙܐ ܠܢ ܘܫܡܥ ܠܢ. ܗܝܓܗ ܐܢܝ ܥܒܕ ܠܗܘܢ ܓܙܡܐ ܥܠܝܗܝ ܘܫܪܝܐ ܠܗܘܢ. ܐܡܪܝ ܝܠܐ ܝܠܐ ܣܝܡܘܢ، ܐܚܪܢܐ ܐܡܪ ܩܬܘܟܘܢ. ܗܐ، ܓܙܡܚ ܠܗܘܢ ܥܠܝܗܝ، ܩܡ ܡܢܚܣܝ ܠܗ، ܘܩܡ ܫܪܝ ܠܗ، ܝܥܢܝ ܩܡ ܪܦܝ ܠܗ. ܐܝܢܐ ܡܘ ܥܒܕܝ؟ ܠܐ ܡܨܝ، ܠܝܬ ܠܗܘܢ ܚܕ ܗܢܐ ܐܚܪܢܐ. ܟܕ ܠܐ ܡܘܫܟܚ ܠܗܘܢ ܥܠܬܐ ܠܬܠܘܡܐ. ܠܐ ܡܘܫܟܚ ܠܗܘܢ ܚܕ طريقة ܕܐܟܝ، ܒܡܘܕ ܐܘܪܚܐ، ܒܡܘܕ حجة ܕܒܩܝ ܩܕ ܥܒܕܝ ܠܗܘܢ، ܬܠܡܝ ܠܗܘܢ، ܝܥܢܝ ܥܒܕܝ ܠܗܘܢ عقوبة. ܩܡܘ؟ ܒܘܬ ܛܝܦܐ، ܣܒܒ ܟܠ ܐܢܫ̈ܐ ܫܒܘܚܝ ܗܘܘ ܠܐܠܗܐ ܒܘܬ ܡܢܕܝ ܕܗܘܐ ܠܗ. ܟܠ ܐܢܫ̈ܐ، ܝܐ ܫܘܒܚܐ ܠܫܡܐ ܕܐܠܗܐ ܡܢܕܝ ܗܘܐ ܠܗ. ܟܠ ܐܢܫ̈ܐ ܗܡܙܘܡܝ ܗܘܘ، ܗܪ ܝܘܡܐ ܬܪܝ ܙܐ ܗܡܙܘܡܝ ܗܘܘ ܒܘܬ ܡܢܕܝ ܕܗܘܐ ܠܗ. ܐܘ ܫܦܝܠܐ ܦܠܢ، ܐܝܟ ܒܝܕܥܝܐ ܫܡܗ ܠܐ ܝܠܗ ܕܟܝܪܐ ܣܒܒ ܠܐ ܝܗܘܐ مهم. ܦܠܢ ܒܪܘܢܐ ܕܦܠܢ، ܦܠܢ ܒܪܘܢܐ ܒܝ ܦܠܢ، ܗܕܟܐ ܝܗܘܐ، ܩܡ ܒܣܡܝ ܠܗ. ܐܘ ܫܡܥܘܢ، ܫܡܥܘܢ ܟܐܦܐ، ܫܡܥܘܢ ܟܐܦܐ ܠܐ ܝܕܥܝ ܗܘܐ. ܐܘ ܫܡܥܘܢ ܩܡ ܒܣܡ ܠܗ ܒܫܡܐ ܕܝܫܘܥ، ܒܫܡܐ ܕܝܫܘܥ ܡܫܝܚܐ، ܗܘ ܕܐܚܢܢ ܡܚܝ ܙܩܝܦܐ. ܐܝ ܗܘܪ ܟܡܐ ܢܙܢܚ ܗܘܐ، ܡܘ ܥܒܕ ܠܢ ܐܚܢܢ؟ ܚܕ ܣܗܡܐ ܡܢܝܗܝ، ܚܕ ܣܗܡܐ. ܕܒܣ ܣܝܡܘܢ، أكيد ܗܘܐ ܠܗ ܦܘܠܓܐ ܓܘܗ. ܣܝܡܘܢ، ܝܫܘܥ ܡܢܝ ܝܠܗ؟ ܡܘܕ ܝܫܘܥ ܕܘܓܠܝ ܠܢ ܘܠܐ ܚܬܡ، ܠܐ؟ ܟܠܝܬܐ ܝܠܗ، ܠܐ ܝܠܗ ܟܠܝܬܐ ܠܐܟܐ. ܚܙܝ ܫܩܠܬܐ ܕموقف ܡܢ ܕܐܗܐ، ܡܢ ܡܪܢ ܝܫܘܥ ܡܫܝܚܐ، ܡܢ ܗܡܙܡܢ̈ܐ ܕܐܠܗܐ، ܠܐ ܝܠܗ ܟܠܝܬܐ القناعة، ܠܦܪܡܝܬܐ ܕܗܘܢܐ، ܐܝܢܐ ܟܠܝܬܐ ܝܠܗ ܠܠܒܐ. ܕܐܟܝ ܐܚܢܢ ܩܒܠܚ ܠܗ ܫܪܪܐ؟ ܡܣܒܒ ܠܐ ܝܠܗ لازم ܐܚܪܢܐ، ܠܐ ܝܠܗ ܚܕ ܫܘܠܐ ܕرياضيات ܝܬܒܚ ܥܒܕܚ معادلات ܘܦܠܛܚ بالنتيجة صح ܠო غلط. ܝܠܗ مسألة ܩܒܠܚ ܝܢ ܠܐ ܩܒܠܚ ܒܠܒܢ. ܩܒܠܚ ܝܢ ܠܐ، ܣܒܒ ܚܕ ܡܢܕܝ واضح ܝܠܗ ܩܕܡܢ ܝܠܗ. ܠܐ؟ ܐܗܐ ܝܠܗ ܬܪܥܐ. ܩܒܠܚ ܝܢ ܠܐ ܩܒܠܚ. ܠܝܬ لازم ܐܚܪܢܐ ܐܙܠ ܐܢܐ، ܗܘ ܕܝܠܗ ܒܐܡܪܐ ܬܪܥܐ ܝܠܗ، ܐܙܠ ܥܒܕ ܩܬܝ ܒܘ إثبات. ܘܠܐ ܙܐ ܗܘ ܕܐܡܪ ܠܐ ܝܠܗ ܬܪܥܐ ܥܒܕ إثبات. ܠܝܬ مجال ܩܐ إثبات. ܝܠܗ ܩܒܠܢ ܝܢ ܠܐ ܩܒܠܢ. ܐܗܐ ܚܘܪܐ ܝܠܗ، ܩܒܠܢ ܝܢ ܠܐ ܝܠܗ ܚܘܪܐ. ܡܨܢ ܐܡܪܢ ܠܐ ܝܠܗ ܚܘܪܐ، ܣܪܒܢ. ܐܗܐ ܝܠܗ ܟܠܝܬܐ ܡܢ ܝܫܘܥ ܡܫܝܚܐ ܘܗܝܡܢܘܬܐ. ܩܒܠܢ ܝܢ ܠܐ ܩܒܠܢ، ܡܣܒܒ ܕܘܠܗ ܩܕܡܝ ܡܒܝܘܢܐ. ܠܐ ܝܠܗ ܣܢܝܩܬܐ ܩܕ ܐܙܠܢ ܐܢܐ ܥܒܕܢ إثباتات. Okay؟ ܩܐ ܒܘܬ ܕܐܗܐ ܠܐ ܡܨܚ ܕܠܐ ܗܡܙܡܚ ܒܘܬ ܡܢܕܝ ܕܚܙܐ ܠܢ ܘܫܡܥ ܠܢ. ܥܒܕ ܠܗܘܢ ܓܙܡܐ ܥܠܝܗܝ ܘܫܪܝܐ ܠܗܘܢ، ܟܕ ܠܐ ܡܘܫܟܚ ܠܗܘܢ ܥܠܬܐ ܠܬܠܘܡܐ ܒܘܬ ܛܝܦܐ، ܣܒܒ ܟܠ ܐܢܫ̈ܐ ܫܒܘܚܝ ܗܘܘ ܠܐܠܗܐ ܒܘܬ ܡܢܕܝ ܕܗܘܐ ܠܗ. ܣܒܒ ܗܘ ܐܢܫܐ ܕܦܝܫ ܠܗ ܒܣܝܡܐ ܒܥܓܝܒܘܬܐ، ܐܝܬ ܗܘܐ ܠܗ ܙܘܕܐ ܡܢ 40 ܫܢ̈ܐ. ܠܐ ܝܗܘܐ ܚܕ ܝܠܐ ܙܥܘܪܐ ܕܠܐ ܝܗܘܐ ܒܝܕܥܝܐ ܡܘܕܝ ܝܗܘܐ، ܝܗܘܐ 40 ܫܢ̈ܐ، 40 ܫܢ̈ܐ ܝܗܘܐ كامل، كمال ܕعمر ܡܫܘܚܬܐ ܓܘ ܝܗܘܕܝ̈ܐ، 40 ܫܢ̈ܐ ܐܢܫܐ ܐܚܪܢܐ ܗܘ ܟܘܡ ܕܘ، ܝܥܢܝ ܐܝܬ ܠܗ ܟܡܝܠܘܬܐ ܕܗܘܢܗ، ܒܝܕܥܝܐ ܝܠܗ ܡܘܕܝ ܝܠܗ مسألة، ܠܐ ܡܨܝ ܥܠܕܝ ܠܗ. ܠܐ ܡܨܝ ܥܠܕܝ ܠܗ ܐܚܪܢܐ. ܘܒܝܕܥܝܐ ܝܗܘܐ ܩܕ ܒܝܕܥܝܐ ܝܗܘܐ ܗܘ ܡܘܕܝ ܝܗܘܐ ܐܗܘܠܬܗ ܘܡܘܕܝ ܝܠܗ ܩܡܬܐ ܘܡܘܕܝ ܝܠܗ ܐܕܝܘܡ ܐܗܘܠ ܕܝܗ، ܘܡܨܝ ܗܘܐ ܟܠܝ ܗܘܐ ܘܣܗܕܘܬܐ ܝܗܒܠ ܗܘܐ، ܘܣܗܕܘܬܗ ܩܢܘܢܐܝܬ ܝܗܘܐ ܩܒܠܬܐ. ܣܒܒ ܝܗܘܐ كامل ܫܢ̈ܐ، 40 ܫܢ̈ܐ ܐܝܬ ܗܘܐ ܠܗ. ܐܗܐ ܪܒܐ ܡܕܐ ܠܢ ܠܕܝܐ ܩܡܘ focus ܡܕܐ ܠ 40 ܫܢ̈ܐ ܐܝܬ ܗܘܐ ܠܗ. ܦܒܘܬ ܕܐܗܐ ܠܐ ܡܨܝ ܗܘܐ ܐܚܪܢܐ ܣܪܒܝ ܗܘܐ ܘܫܒܩܝ ܗܘܐ ܠܗ ܩܕ ܐܡܪܝ ܠܐ، ܠܐ، ܐܢܬ ܠܐ ܝܠܗ ܩܒܠܬܐ ܕܘܓܠܐ ܕܡܪܐ ܝܠܗ ܚܘܬܡܐ. ܝܗܘܐ ܐܢܫܐ كامل. ܡܛܐ ܠܢ ܠܕܐܗܐ ܓܪܓܐ ܕ22 ܝܗܘܐ ܡܢ ܩܦܠܐܘܢ ܕ4، ܘܚܙܐ ܠܢ ܕܐܟܝ ܫܠܝܚ̈ܐ ܦܝܫ ܠܗܘܢ ܫܪܝܐ ܡܢ ܓܘܪ̈ܢܐ ܕܟܗܢ̈ܐ ܘܚܘܪܕܩܢ̈ܐ ܕܡܠܬ، ܒܬܪ ܕܐܟܠ ܠܗܘܢ ܓܙܡܐ ܡܢܝܗܝ ܘܩܡ ܗܕܕܝ ܠܗܘܢ ܠܐ ܗܡܙܡܝ ܘܕܥܪ ܠܗܘܢ ܠجماعة، ܠܥܕܬܐ، ܠܦܝܫܢ̈ܐ. ܒܐܡܪܐ ܝܠܗ ܗܕܟܐ: ܟܕ ܦܝܫ ܠܗܘܢ ܫܪܝܐ ܫܡܥܘܢ ܟܐܦܐ ܘܝܘܚܢܢ، ܐܬܐ ܠܗܘܢ ܠܟܣ ܚܒܪ̈ܘܬܝܗܝ ܘܗܘܩܝ ܠܗܘܢ ܟܠ ܡܢܕܝ ܕܐܡܝܪܗܘܢ ܐܠܝܗܝ ܓܘܪ̈ܢܐ ܕܟܗܢ̈ܐ ܘܚܘܪܕܩܢ̈ܐ. ܐܡܝܪܗܘܢ ܗܕܟܐ ܥܒܕ ܠܗܘܢ ܒܝܢ ܘܗܕܟܐ ܩܡ ܗܕܕܝ ܠܢ ܠܚܘܬܡܐ. ܘܐܢܝ ܟܕ ܫܡܥ ܠܗܘܢ ܐܗܐ، ܟܠ ܡܘܕܠܐ ܡܘܪܡ ܠܗܘܢ ܩܠܝܗܝ ܠܟܣ ܐܠܗܐ ܘܨܘܠܐ ܠܗܘܢ ܒܐܡܪܐ: ܝܐ ܡܪܝܐ ܚܝܠܢܐ، ܐܢܬ ܒܪܐ ܠܘܟ ܫܡܝܐ ܘܐܪܥܐ ܘܝܡܐ ܘܟܠ ܕܐܝܬ ܓܘܝܗܝ. ܐܢܬ ܗܘܡܙܡ ܠܘܟ ܒܝܕ ܪܘܚܐ ܕܩܘܕܫܐ ܒܦܘܡܐ ܕܪܝܓܘܟ ܕܘܝܕ ܒܒܢ ܒܐܡܪܐ: ܩܡܘܕܝ ܫܓܝܫ ܠܗܘܢ ܐܡܘ̈ܬܐ ܘܛܝܦ̈ܐ ܚܫܒ ܠܗܘܢ ܣܪܝܩܘܬܐ؟ ܩܝܡ ܠܗܘܢ ܡܠܬ̈ܐ ܕܐܪܥܐ ܘܫܠܝܛ̈ܐ، ܥܒܕ ܠܗܘܢ ܡܠܟܐ ܝܢ ܪܐܝ ܥܠ ܡܪܝܐ ܘܥܠ ܡܫܝܚܐ. ܣܒܒ ܫܪܝܪܐܝܬ ܒܐܗܐ ܡܕܝܢܬܐ ܓܡܥ ܠܗܘܢ ܗܝܪܘܕܘܣ ܘܦܢܛܝܘܣ ܦܝܠܛܘܣ ܥܡ ܐܡܘ̈ܬܐ ܘܟܢܫܐ ܕܝܣܪܝܠ ܥܠ ܒܪܘܢܘܟ ܩܕܝܫܐ ܝܫܘܥ، ܗܘ ܕܐܢܬ ܡܫܝܚ ܠܘܟ. ܡܘ ܥܒܕ ܠܗܘܢ ܐܝܡܢ ܕܥܪܗܘܢ ܫܠܝܚ̈ܐ ܘܐܡܝܪܗܘܢ ܩܐ ܕܐܢܝ ܦܝܫܢ̈ܐ ܩܕ ܗܕܟܐ ܩܡ ܗܕܕܝ ܠܢ ܠܚܘܬܡܐ؟ ܠܐ ܐܡܝܪܗܘܢ ܐܝ ܡܘ ܥܒܕܚ، ܒܘܫ ܨܦܝܝ ܝܠܗ ܐܚܪܢܐ ܠܐ ܗܡܙܡܚ، ܐܢܫܐ ܠܚܘܬܡܐ ܒܘܫ ܨܦܝܝ ܝܠܗ، ܠܐ ܒܘܫ ܚܪܒܐ ܗܘܝܐ ܘܠܚܘܬܡܐ ܘܠܐ ܗܘܚ ܣܒܒ ܩܐ ܩܛܠܐ ܘܠܐ ܗܘܚ ܣܒܒ ܩܐ ܫܓܘܫܝܐ ܘܠܚܘܬܡܐ ܘܠܐ ܒܥܝܚ ܥܒܕܚ مشاكل، ܠܐ ܐܡܝܪܗܘܢ ܗܕܟܐ، ܠܐ؟ ممكن ܐܚܢܢ ܪܒܐ ܡܢܢ ܒܬ ܐܡܪܝ ܗܕܟܐ: ܠܐ ܥܒܕܘܢ مشاكل، ܕܝܠܗ ܠܐ ܗܡܙܡܝ، ܠܐ ܡܘܪ ܫܡܐ ܕܝܫܘܥ، ܐܠܗܐ ܫܘܒܚܐ ܩܐ ܫܡܗ ܗܘ ܝܕܥ ܒܚܙܐ ܐܘܪ̈ܚܬܐ ܐܚܪ̈ܢܐ. ܢܝ، ܐܝܢܐ ܡܘ ܥܒܕ ܠܗܘܢ؟ ܨܘܠܐ ܠܗܘܢ. ܨܘܠܐ ܠܗܘܢ، ܡܘ ܐܡܝܪܗܘܢ؟ ܝܐ ܡܪܝܐ ܐܠܗܐ ܚܝܠܢܐ، ܐܢܬ ܒܪܐ ܠܘܟ ܫܡܝܐ ܘܐܪܥܐ ܘܝܡܐ ܘܟܠ ܕܐܝܬ ܓܘܝܗܝ. ܐܢܬ ܗܘܡܙܡ ܠܘܟ ܒܝܕ ܪܘܚܘܟ ܚܘܬܡܐ ܒܝܕ ܕܘܝܕ، ܡܘ ܐܡܝܪܘܟ؟ ܡܘܝܐ ܠܗܘܢ ܗܘ ܓܪܓܐ ܕܡܙܡܘܪܐ ܘܛܒܩ ܠܗܘܢ ܠܕܗܝ ܐܗܘܠ ܕܝܗ ܘܝܕܥ ܠܗܘܢ ܩܕ ܐܠܗ ܒܐܡܪܐ. ܩܡܘ ܫܓܝܫ ܠܗܘܢ ܐܡܘ̈ܬܐ ܟܠܗ ܘܩܝܡ ܠܗܘܢ ܥܠ ܡܫܝܚܐ، ܥܠ ܡܪܝܐ ܘܥܠ ܡܫܝܚܐ؟ ܠܡܢ ܫܓܫ ܥܡܐ ܘܐܡܘ̈ܬܐ ܐܚܪ̈ܢܐ ܣܪܝܩܘܬܐ ܥܠ ܡܪܝܐ ܘܥܠ ܡܫܝܚܐ؟ ܩܡܘܕܝ ܥܒܕ ܠܗܘܢ ܐܗܐ ܫܘܠܐ؟ ܡܢ ܣܒܒ، ܐܗܐ ܛܒܘܩܐ ܝܠܗ ܠܡܢܝ؟ ܣܒܒ ܫܪܝܪܘܬܐ ܒܐܗܐ ܡܕܝܢܬܐ ܓܡܥ ܠܗܘܢ ܗܝܪܘܕܘܣ ܘܦܝܠܛܘܣ، ܦܢܛܝܘܣ ܦܝܠܛܘܣ. ܗܝܪܘܕܘܣ ܘܦܢܛܝܘܣ ܦܝܠܛܘܣ ܝܗܘܐ ܡܢ ܐܡܘ̈ܬܐ، ܠܐ ܝܗܘܕܝ̈ܐ، ܠܐ، ܐܡܘ̈ܬܐ. ܠܡܢ ܫܓܫ ܥܡܐ ܘܐܡܘ̈ܬܐ ܐܚܪ̈ܢܐ ܣܪܝܩܘܬܐ؟ ܘܚܪܬܐ ܡܢܝ ܐܚܪܢܐ؟ ܘܥܡ ܐܡܘ̈ܬܐ ܘܟܢܫܐ ܕܝܣܪܝܠ، ܐܘܦ ܡܢ ܒܢܝ̈ ܝܣܪܝܠ. إذن ܥܡܐ ܘܥܡܐ. ܥܡܐ، الشعب، ܐܢܝ ܕܝܣܪܝܠ، والأمم، ܐܡܘ̈ܬܐ، ܐܢ ܕܠܐ ܝܗܘܘ ܝܗܘܕܝ̈ܐ. وبالضبط ܕܘܝܕ ܡܠܟܐ ܐܗܐ ܡܢܕܝ ܐܡܝܪܗ، ܥܠ ܡܪܝܐ ܘܥܠ ܡܫܝܚܐ، ܩܡ ܠܗܘܢ ܥܠ ܝܣܪܝܠ ܥܠ ܒܪܘܢܘܟ ܩܕܝܫܐ ܝܫܘܥ، ܗܘ ܕܐܢܬ ܡܫܝܚ ܠܘܟ، ܝܥܢܝ ܐܢܬ ܓܘܒܝ ܠܘܟ ܝܐ ܡܪܝܐ ܝܫܘܥ ܢܨܪܝܐ ܩܕ ܗܘܐ ܡܫܝܚܐ، ܘܫܪܝ ܠܘܟ ܓܘܗ، ܐܝܟ ܕܚܙܐ ܠܢ ܒܥܕܢܐ ܐܘܦ ܥܕܬܐ ܕܝܢ ܡܕܢܚܐ ܟܡܐ ܓܘ ܛܟܣܐ، ܟܡܐ ܦܣܘܩ̈ܐ، ܟܡܐ نصوص، ܟܡܐ ܦܬܓܡ̈ܐ ܐܝܬܢ ܕܝܢܐ ܡܙܒܘܛܐ ܐܗܐ ܡܢܕܝ، ܩܕ ܝܫܘܥ ܡܫܝܚܐ ܝܠܗ ܐܠܗܐ ܠܒܝܫܐ ܐܢܫܘܬܐ، ܐܠܗܐ ܦܝܫܐ ܒܪܢܫܐ ܒܝܢܬܢ، ܐܠܗܐ ܦܝܫܐ ܚܙܝܐ ܓܘ ܕܐܗܐ ܐܢܫܐ ܝܫܘܥ ܢܨܪܝܐ. ܗܘ ܕܐܢܬ ܡܫܝܚ ܠܘܟ ܠܥܒܕܐ ܟܠ ܡܢܕܝ ܕܚܝܠܘܟ ܘܨܒܝܢܘܟ ܡܢ ܫܘܪܝܐ ܪܫܡ ܠܗܘܢ ܕܦܐܫ ܥܒܝܕܐ. ܐܢܬ ܡܫܝܚ ܠܘܟ، ܝܥܢܝ ܓܘܒܝ ܠܘܟ ܐܗܐ ܝܫܘܥ ܢܨܪܝܐ ܘܩܡ ܥܒܕܬ ܠܗ ܗܝܟܠܐ ܩܐ ܐܠܗܘܬܘܟ، ܩܕ ܡܘ؟ ܩܕ ܥܒܕ ܟܠ ܡܢܕܝ ܕܚܝܠܘܟ ܘܨܒܝܢܘܟ، ܩܕ ܥܒܕ ܗܘ ܡܢܕܝ ܕܐܢܬ ܚܝܠܘܟ ܘܪܙܝܘܟ ܒܥܝ ܗܘܐ ܡܢ ܫܘܪܝܐ ܦܐܫ ܥܒܝܕܐ. ܩܐ ܡܢܝ؟ ܩܬܢ ܒܢܝ̈ܢܫܐ. ܘܡܘܕܝ ܝܗܘܐ ܗܘ ܕܡܢ ܫܘܪܝܐ ܡܪܝ ܐܠܗܐ ܡܘܬܒ ܠܗ ܩܕ ܒܬ ܗܘܐ ܒܪܢܫܐ ܘܒܬ ܐܬܐ ܠܟܣܠܢ؟ ܩܐ ܒܘܬ ܦܘܪܩܢܢ. ܐܝܟ ܕܐܡܝܪܝ، ܠܐ ܝܗܘܐ ܐܬܝܐ ܩܕ ܛܘܠ ܡܢܢ ܛܘܠܝ، ܐܝܢܐ ܐܬܝܐ ܝܗܘܐ ܩܕ ܦܪܩ ܠܢ، ܩܕ ܥܒܕ ܠܗ ܐܗܐ، ܡܟܡܠ ܠܗ ܦܘܪܩܢܐ ܕܝܢ ܘܝܗܒܠ ܠܢ ܚܝ̈ܐ ܐܒܕܝܢܝ̈ܐ. ܘܐܕܝܐ ܝܐ ܡܪܝܐ، ܐܗܐ، ܐܕܝܐ ܝܐ ܡܪܝܐ، ܒܬܪ ܕܐܡܝܪܘܢ ܟܠ ܐܗܐ ܡܢܕܝ، ܐܕܝܐ ܝܐ ܡܪܝܐ، ܚܘܪ ܒܓܙܡܝܗܝ ܘܡܥܒܕ ܠܪ̈ܓܘܬܘܟ ܕܗܡܙܡܝ ܗܡܙܡܢܘܟ ܒܓܘܪܐܬ. ܐܗܐ. ܡܘ ܝܢܐ ܒܛܠܒܐ ܡܢ ܐܠܗܐ؟ ܝܢܐ ܒܛܠܒܐ ܡܪܝܐ ܐܠܗܐ ܕܦܪܩ ܠܢ ܡܢ ܕܐܢܝ ܡܟܠܝ ܠܗ ܐܗܐ ܗܢܐ، ܐܗܐ ܙܠܘܡܝܐ ܥܠܢ ܘܐܚܢܢ ܙܐ ܐܚܢܢ ܡܠܟ ܥܒܕܐ، ܩܡܘ ܗܕܟܐ ܥܒܕܐ ܝܢܐ ܒܝܢ ܕܐܬܢ ܝܐ ܡܪܝܐ ܐܢܬ ܕܚܝܠܢܐ ܡܚܙܝ ܚܝܠܘܟ، ܐܚܢܢ ܪܒܐ ܓܗ̈ܐ ܚܕܟܐ ܐܝܩܐ ܥܠܢ ܕܟܐ ܝܠܗ ܐܠܗܐ ܘܩܡܘ ܠܐ ܝܠܗ ܥܒܕܐ ܗܕܟܐ. ܪܦܚ ܠܗ ܗܡܫܐ ܛܪܛܡܚ ܠܐܠܗܐ، ܪܦܚ ܠܗ ܟܠ ܐܢܐ ܠܩܕܠܐ ܕܐܠܗܐ، ܠܐ؟ ܒܥܝܚ، ܠܐ ܐܡܪܘܢ ܗܕܟܐ. ܐܝܢܐ ܡܘ ܝܢܐ ܒܐܡܪܐ؟ ܐܕܝܐ ܝܐ ܡܪܝܐ ܚܘܪ ܒܓܙܡܝܗܝ، ܓܫܩ ܚܙܝ ܡܘܕܝ ܝܢܐ ܥܒܕܐ ܒتهديدات ܕܝܗܝ، ܘܡܥܒܕ ܠܪ̈ܓܘܬܘܟ، ܝܥܢܝ ܐܚܢܢ، ܕܗܡܙܡܝ ܗܡܙܡܢܘܟ ܒܓܘܪܐܬ. ܗܒܠܢ ܐܚܟܝ ܚܝܠܐ، ܐܚܢܢ ܠܐ ܒܥܝܚ ܡܟܠܬ ܠܗ ܐܗܐ ܪܕܘܦܝܐ ܕܝܗܝ، اضطهاد ܕܝܗܝ. ܐܝܢܐ ܗܒܠܢ ܚܝܠܐ ܩܕ ܡܨܚ ܒܘܫ ܒܓܘܪܐܬ ܗܡܙܡܚ. ܦܫܛ ܐܝܕܘܟ ܘܒܣܡ ܘܥܒܘܕ ܢܝܫܢܩ̈ܐ ܘܥܓܒܘܝܬ̈ܐ ܒܫܡܐ ܕܒܪܘܢܘܟ ܩܕܝܫܐ ܝܫܘܥ. ܠܐ ܒܥܝ ܫܒܩܝ ساحة ܘܥܪܩܝ. بالعكس، ܒܥܝ ܩܕ ܐܙܠܝ ܠܩܕܡܐ. ܒܛܠܒܐ ܝܢܐ ܡܢ ܡܪܝܐ ܐܚܟܝ ܝܗܒܠ ܠܗܘܢ ܚܝܠܐ ܩܕ ܡܨܝ ܬܡܡܝ، ܡܟܡܠܝ ܐܗܐ ܐܘܪܚܐ ܘܡܙܒܛܝ، ܘܒܛܠܒܐ ܝܢܐ ܡܢܗ ܩܕ ܝܗܒܠ ܠܗܘܢ تأييد، ܥܒܕ ܠܗܘܢ ܒܥܓܒܘܝܬ̈ܐ، ܒܢܝܫܢܩ̈ܐ، ܩܕ ܡܨܝ ܡܙܒܛܝ ܘܝܗܒܝ ܣܗܕܘܬܐ ܩܐ ܝܫܘܥ ܡܫܝܚܐ ܕܝܠܗ ܗܘ ܦܪܘܩܐ ܕܒܢܝ̈ ܝܣܪܝܠ، ܦܪܘܩܐ ܕܒܪܢܫܘܬܐ ܟܠܗ، ܘܕܦܝܫ ܠܗ ܫܘܕܪܐ ܡܢ ܐܠܗܐ ܘܕܝܗܘܐ ܐܠܗܐ ܒܝܗ. ܡܢ ܒܬܪ ܕܨܘܠܐ ܠܗܘܢ، ܕܘܠܗ ܡܘܚܙܐ ܠܗ ܪܘܚܐ ܕܩܘܕܫܐ ܚܝܠܗ، ܚܝܠܐ ܕܪܘܚܐ ܕܩܘܕܫܐ ܐܡܪܚ. ܡܢ ܒܬܪ ܕܨܘܠܐ ܠܗܘܢ، ܫܫ ܠܗ ܕܘܟܐ ܕܓܡܝܥܐ ܗܘܘ ܓܘܗ، ܘܟܠ ܦܝܫ ܠܗܘܢ ܡܠܝܐ ܡܢ ܪܘܚܐ ܕܩܘܕܫܐ. ܫܫ ܠܗ، ܗܙܐ ܗܘܐ ܠܗ، ܪܘܕܢܐ ܗܘܐ ܠܗ، ܡܚ ܪܘܕܢܐ. ܫܫ ܠܗ ܟܠܗ ܕܘܟܐ، ܗܘ ܒܝܬܐ ܕܝܗܘܘ ܓܡܝܥܐ ܓܘܗ، ܘܦܝܫ ܠܗܘܢ ܡܠܝܐ ܟܠܗ ܡܢ ܪܘܚܐ ܕܩܘܕܫܐ، ܘܗܘܡܙܡ ܠܗܘܢ ܗܡܙܡܢ̈ܐ ܕܐܠܗܐ ܒܓܘܪܐܬ. ܫܘܪܐ ܠܗܘܢ ܗܡܙܘܡܐ ܒܘܫ ܙܘܕܐ، ܘܒܓܘܪܐܬ ܒܘܫ ܚܝܠܢܐ ܡܢ ܩܕܡܬܐ. ܝܥܢܝ ܡܘ؟ ܠܐ ܥܒܕ ܠܗܘܢ ܐܝܟ ܕܦܩܝܕܐ ܠܗܘܢ ܓܘܪ̈ܢܐ ܕܟܗܢ̈ܐ، ܘܣܒܒ ܗܘ ܡܢܕܝ ܕܝܗܘܐ ܒܛܠܒܐ ܘܦܩܕܗ، ܠܐ ܝܗܘܐ، ܕܝܗܘܐ ܕܪܩܘܒܠ ܗܡܙܡܢ ܕܡܪܢ ܝܫܘܥ ܡܫܝܚܐ ܕܝܗܘܐ ܐܡܝܪܐ ܩܬܝܗܝ. ܡܢ ܗܕܟ ܠܐ ܡܘܬܒ ܠܗܘܢ، ܠܐ ܡܘܬܒ ܠܗܘܢ. ܘܠܐ ܙܐ ܐܝܟ ܕܐܡܪܝ ܙܕܥ ܠܗܘܢ ܘܛܠܒ ܠܗܘܢ ܡܢ ܐܠܗܐ، ܝܐ ܐܠܗܐ ܐܚܢܢ ܡܘ ܥܒܕ ܠܢ، ܩܡܘ ܘܚܠܐ ܐܡܪܢ ܗܢܐ ܘܩܡ ܒܠܬ ܠܢ ܒܐܗܐ ܡܢܕܝ ܘܐܚܢܢ ܡܘܕܝ ܫܘܠܢ ܝܠܗ ܘܐܗܐ، ܩܡܘ ܗܕܟܐ ܘܠܐ ܝܕܥܢ ܡܘܕܝ، ܐܢܬ ܒܥܝܬ ܕܥܒܕ ܡܚܙܝ ܚܝܠܘܟ، ܐܢܬ ܥܒܕ ܠܗ ܫܘܠܘܟ، ܩܡܘ ܐܚܢܢ ܘܐܚܢܢ ܡܢܝ ܐܚܢܢ ܟܠ ܐܢܫܐ ܐܙܠ ܘܚܙܐ أعذار ܘܠܐܟܐ ܘܬܡܐ، ܠܐ. ܐܝܐ ܡܥܢܝܘܗ، ܐܝܐ ܝܠܗ ܙܒܘܢܘܬܐ، ܐܝܐ ܝܠܗ جبانة، جبان ܐܢܫܐ ܗܘܐ. ܠܐ، ܐܝܢܐ جرأة ܛܠܒ ܠܗܘܢ ܩܕ ܝܗܒܠ ܠܗܘܢ ܒܘܫ جرأة، ܩܕ ܒܘܫ ܗܡܙܡܝ ܘܒܘܫ ܡܙܒܛܝ، ܣܒܒ ܐܗܐ ܝܠܗ ܫܪܪܐ، ܘܣܒܒ ܝܫܘܥ ܡܫܝܚܐ ܕܝܢܐ ܗܡܘܢܐ ܕܝܠܗ ܒܪܘܢܐ ܕܐܠܗܐ ܐܬܐ ܠܗ ܩܐ ܦܘܪܩܢܢ، ܛܠܒ ܠܗ ܡܢܗ ܐܗܐ ܡܢܕܝ، ܘܐܢܝ ܒܬ ܐܙܠܝ ܠܩܕܡܐ، ܘܐܢܝ ܩܒܠ ܠܗܘܢ ܐܗܐ ܡܢܕܝ ܠܓܢܝܗܝ، ܘܕܒܝܚܐ ܠܗܘܢ ܓܢܝܗܝ ܩܐ ܕܐܗܐ ܫܘܠܐ، ܒܬ ܐܙܠܝ ܠܩܕܡܐ ܥܡ ܟܠ ܟܬܘܢܘܝܬ̈ܐ، ܥܡ ܟܠ تهديدات وأخطار ܘܩܝܘܢܕܝܢܘܣ̈ܐ ܘrisk ܕممكن ܐܬܝ ܩܕܡܝܗܝ. ܐܚܟܝ ܒܛܠܒܐ ܝܢܐ ܡܢ ܡܪܝܐ ܩܕ ܝܗܒܠ ܠܗܘܢ ܚܝܠܐ قوة، ܩܕ ܡܨܝ ܒجرأة ܡܟܡܠܝ ܘܝܗܒܝ ܐܗܐ ܣܗܕܘܬܐ. ܐܘܟܝ. ܘܐܙܠ ܚܪܬܐ، ܡܘ ܝܠܗ ܚܪܬܐ ܡܢܕܪܫ؟ ܡܠܝ ܠܗܘܢ ܟܠܗ ܡܢ جرأة، ܘܟܠ ܐܢܝ ܕܗܘܡܢ ܠܗܘܢ ܒܚܕܐ ܓܢܐ ܝܗܘܘ ܘܒܚܕ ܠܒܐ. ܒܬܪ ܕܐܗܐ ܡܢܕܝ ܗܘܐ ܠܗ، ܪܘܚܐ ܕܩܘܕܫܐ ܫܪܐ ܠܗ ܡܠܝ ܠܗܘܢ، ܦܝܫ ܠܗܘܢ ܡܠܝܐ ܪܘܚܐ ܕܩܘܕܫܐ، ܫܘܪܐ ܠܗܘܢ ܗܡܙܘܡܐ ܒجرأة، ܘܗܡܫܐ ܗܘܐ ܠܗܘܢ ܡܘܕܠܐ ܒܚܝܐ ܥܡ ܥܘܕܠܐ ܘܨܠܘܝܐ ܘܒܛܠܒܐ ܘܦܠܚܐ ܐܝܟ ܚܕ ܓܢܐ، ܐܝܟ ܚܕ ܐܢܫܐ، ܒܚܕ ܠܒܐ. ܐܘܦ ܚܕ ܡܢܝܗܝ ܠܐ ܐܡܪ ܗܘܐ ܒܘܬ ܡܢܕܝ ܕܝܗܘܐ ܕܓܢܗ، ܐܠܐ ܫܪܝܟܐ ܝܗܘܐ ܒܟܠ ܡܢܕܝ ܕܐܝܬ ܗܘܐ ܠܗܘܢ. ܟܠ ܡܢܕܝ ܡܘܬܝ ܠܗܘܢ ܠخدمة ܕܟܠܗ. ܟܠ ܚܕ ܕܐܝܬ ܗܘܐ ܠܗ، ܟܘܡ ܕܐܝܬ ܗܘܐ ܠܗ، ܡܝܬܝ ܗܘܐ، ܡܬܝ ܗܘܐ ܠܗ، ܘܚܝܝ ܗܘܐ ܚܝ̈ܐ ܕܫܪܝܟܘܬܐ، ܐܝܟ ܕܚܙܐ ܠܢ ܩܕܡܬܐ ܙܐ ܕܗܘܐ ܠܗ ܓܘ ܫܪܝܬܐ ܓܘ ܕܐܗܐ ܕܟܬܒܐ، ܕܐܟܝ ܒܚܝܐ ܝܗܘܐ ܥܡ ܥܘܕܠܐ، ܟܠ ܫܪܘܟܐ ܝܗܘܐ ܡܢܕܝ ܕܐܝܬ ܗܘܐ ܠܗܘܢ ܠܚܕ ܕܗܘ ܐܚܪܢܐ. ܘܐܝܟ ܕܐܡܪܝ ܝܗܘܐ اشتراكية ܒܘܫ كامل ܚܝܐ ܠܗܘܢ ܫܠܝܚ̈ܐ ܓܘ ܕܐܗܐ ܐܗܘܠ، ܥܕܬܐ ܩܕܡܝܬܐ. ܐܢܝ ܝܢܐ ܥܕܬܐ ܕܡܫܝܚܐ ܩܕܡܝܬܐ. ܥܕܬܐ ܩܕܡܝܬܐ. ܝܠܗ نموذج، نمونة. ܗܐ؟ ܝܠܗ voorbeeld ܩܬܢ، ܩܐ ܟܠ ܚܕ ܥܕܬܐ. ܗܠܒܬ، ܝܢܐ؟ ܚܡܝܪܐ ܕܗܝܡܢܘܬܐ. ܝܠܗ نمونة، نمونة ܒܘܫ ܕܘܙ ܝܠܗ، نمونة. ܠܝܬܢ، ܐܢܬ ܒܥܝܬ ܥܒܕܬ ܚܕ ܡܢܕܝ ܓܫܩܬ ܐܝܬܠܟ ܚܕ نمونة ܩܡܟ، نموذج. ܐܗܐ ܝܠܗ نموذج ܩܬܢ. ܗܠܒܬ، ܐܗܘܠܬܐ ܫܘܚܠܦܐ ܝܢܐ ܐܕܝܘܡ ܝܘܡܐ، ܠܐ ܡܨܚ ܐܚܢܢ ܥܒܕܚ ܐܗܐ ܡܢܕܝ ܕܥܒܝܕ ܠܗܘܢ، ܣܒܒ ܥܕܢܐ ܚܕ ܓܡܥܬ ܙܥܘܪܬܐ ܘܚܕ ܕܘܟܬܐ ܝܗܘܐ، ܐܝܢܐ ܡܨܝ ܓܡܥܬ ܟܪ̈ܣܛܝܢܐ ܒܚܕ ܐܘܪܚܐ، ܒܗܝܪܬܐ ܕܝܘܚ ܘܚܕܐ ܐܕܝܐ ܐܚܢܢ ܒܓܡܘܥܐ ܙܘܙ̈ܐ ܩܐ ܚܕ ܐܚܪܢܐ ܕܝܢܐ ܣܢܝܩܐ ܠܐܟܐ ܘܬܡܐ، ܗܝܪܚ ܥܘܕܠܐ ܐܗܐ ܡܢܕܝ. ܐܚܟܝ ܠܐ ܡܨܚ ܥܒܕܚ ܗܘ ܡܢܕܝ ܕܐܢܝ ܥܒܝܕ ܠܗܘܢ، ܠܐ؟ ܚܕ ܐܢܐ ܐܬܐ ܠܗ ܠܒܠܝ ܚܕ نكتة ܥܬܝܩܬܐ ܠܕܐܗܐ ܫܘܠܐ، ܒܐܡܪܐ ܚܕ ܝܘܡܐ ܦܝܫܬܐ ܝܠܗ ܟܬܝܒܬܐ ܓܘ تاريخ ܚܕ ܩܕܝܫܐ ܠܐ ܢܬܚܪܐ، ܒܐܡܪܐ، ܚܙܐ ܠܗ ܚܕ ܡܢ ܐܢܫ̈ܐ ܕܥܕܬܐ، ܠܐ ܒܥܝܢ ܐܡܪܢ ܡܘܕܝ ܕܪܓܐ، ܗܘ ܕܪܓܐ ܪܒܐ ܗܘ ܓܘܪܐ، ܐܝܫ ܝܗܘܐ ܬܝܒܐ، ܐܢܐ ܕܝܗܘܐ ܐܬܝܐ ܩܐ ܥܘܡܪܗ، ܙܘܙ̈ܐ ܕܥܘܐ ܡܢܕܝܢ̈ܐ ܒܢܝܐ ܒܝܗ، ܥܒܪܗ ܗܘ ܩܕܝܫܐ ܐܡܝܪܗ ܩܬܗ، ܗܐ، ܗܐ، ܐܚܪܢܐ ܠܐ ܡܨܚ ܐܡܪܚ ܕܗܒܐ ܘܣܐܡܐ ܠܝܬ ܠܢ، ܐܝܟ ܕܐܡܝܪܗ ܫܡܥܘܢ ܟܐܦܐ ܩܐ ܕܗܘ ܫܦܝܠܐ. ܠܐ ܡܨܚ ܐܡܪܚ ܕܗܒܐ ܘܫܦܝܠܐ ܠܝܬ ܠܢ. ܐܝܓܗ ܐܡܪܐ ܐܘܢ ܓܘܘܒ ܠܗ ܐܡܝܪܗ ܗܐ، ܗܐ، ܘܠܐ ܡܨܚ ܙܐ ܐܡܪܚ ܒܫܡܐ ܕܝܫܘܥ ܩܘ ܘܓܘܓ، ܣܒܒ ܠܝܬ ܠܢ ܗܝܡܢܘܬܐ. ܙܐ ܐܡܪܐ ܡܘܕܝ ܠܗܘܢ ܬܪܘܝܗܝ ܒܕܐܗܐ ܡܢܕܝ، ܐܕܝܘܡ ܝܘܡܐ ܠܐ ܡܨܚ ܛܒܩܚ ܠܗ ܐܝܢ ܐܠܢ. ܐܝܢܐ ܓܪܓ ܟܠܫܚ ܥܕܬܐ ܕܡܫܝܚܐ ܟܠ ܕܘܟܐ ܕܝܠܗ، ܟܠ جماعة ܡܫܝܚܝܬܐ، ܟܠܫܚ ܩܕ ܕܘܙܘܬܐ ܝܗܒܐ ܣܗܕܘܬܐ ܩܐ ܝܫܘܥ ܡܫܝܚܐ ܒܦܪܝܫܘܬܐ ܩܐ ܩܝܡܬܗ. ܒܚܙܝܐ ܝܬܘܢ ܐܕܝܘܡ ܕܘܙܘܬܐ، ܐܕܝܘܡ ܗܘ ܪܕܘܦܝܐ، ܗܘ ܦܠܫܐ ܒܘܫ ܚܝܠܢܐ ܕܦܝܫܐ ܝܠܗ ܥܒܝܕܐ ܕܪܩܘܒܠ ܗܝܡܢܘܬܐ ܡܫܝܚܝܬܐ، ܐܕܝܐ ܝܠܗ. ܐܦܢ ܐܡܪܚ حرية ܝܠܗ، ܡܘܪ ܐܢܐ ܡܫܝܚܝܐ ܝܘܢ، ܠܐ ܐܡܪܚ ܚܕ ܡܢܕܝ، ܒܥܕܢܐ ܕܪ̈ܗܘܡܝܐ، ܐܢ ܐܡܪܬ ܡܫܝܚܝܐ ܝܘܢ، ܐܡܪܝ ܠܐ، ܩܛܠܝ ܠܘܟ، ܓܪܓ ܣܓܕܬ ܨܢܡܐ. ܐܕܝܘܡ ܠܝܬ ܐܗܐ ܡܢܕܝ، ܐܝܢܐ ܐܕܝܘܡ ܚܕ ܦܨܠܐ ܐܚܪܢܐ، ܚܕ ܦܠܫܐ ܐܚܪܢܐ ܝܠܗ، ܪܒܐ ܒܘܫ خطر ܝܠܗ، ܗܘ ܕܝܠܗ ܒܣܪܒܐ ܝܢܐ ܒܐܘܪ̈ܚܬܐ ܕعلم، ܪܒܐ ܓܗ̈ܐ ܗܡܙܡܢ ܒܣܘ، ܒܐܘܪ̈ܚܬܐ ܕعلم ܡܝܘܝܢܐ ܩܕ ܡܙܒܛܝ ܘܓܪܕܝ ܡܢ ܗܘܢܐ ܕܐܢܫܐ ܘܠܒܗ، ܩܕ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܝܠܗ، ܘܩܕ ܩܝܡ ܠܗ ܡܢ ܒܝܬ ܡܝ̈ܬܐ، ܩܕ ܣܝܩܐ ܝܠܗ ܠܫܡܝܐ، ܩܕ ܐܝܬܢ ܚܝ̈ܐ ܐܒܕܝܢܝ̈ܐ، ܩܕ ܒܬ ܐܬܐ ܚܕܐ ܓܗܐ ܐܚܪܬܐ. ܟܠ توجه ܕܝܗ، ܐܕܝܘܡ ܝܘܡܐ ܡܦܠܘܚܐ ܝܢܐ ܟܠ ܡܢܕܝܢ̈ܐ ܕعلم وتكنولوجيا ܩܐ ܕܐܗܐ، ܩܕ ܕܪܩܘܒܠ ܐܢ ܡܢܕܝܢ̈ܐ ܓܪܕܝ ܠܗ ܡܢ ܗܘܢܐ. ܘܚܕ ܡܢܕܝ ܪܒܐ خطر ܝܠܗ. فܐܕܝܘܡ ܐܚܢܢ ܓܪܓ ܝܗܒܚ بجرأة، ܠܐ ܢܚܦܚ. ܐܕܝܘܡ ܠܝܬܢ، ܠܐ ܩܛܠܝ ܠܢ، ܕܒܩܝ ܠܢ، ܕܪܝ ܠܢ ܓܘ سجن، ܐܚܟܝ ܪܒܐ ܓܗ̈ܐ ܒܢܚܦܐ ܝܢܐ، ܠܐ ܐܝܬܢ ܪܒܐ ܐܢܫ̈ܐ ܢܚܦܝ ܐܡܪܝ ܩܕ ܐܢܐ ܗܝ ܕܘܙ ܡܫܝܚܐ. ܐܢܬ ܗܡܘܢܐ ܝܘܬ ܩܕ ܡܫܝܚܐ ܝܗܘܐ ܐܠܗܐ ܘܠܐ ܛܢܡܘ ܩܕ ܡܝܬ ܠܗ ܘܩܝܡ ܠܗ ܡܢ ܒܝܬ ܡܝ̈ܬܐ؟ ܡܘܕܝ ܩܝܡܬܐ ܐܢܫܐ؟ ܠܐ ܝܢܐ ܕܘܢܐ ܐܝܬܢ ܚܕ ܗܢܐ ܥܒܝܕܐ ܠܗ اكتشاف ܐܡܝܪܗܘܢ ܠܝܬ ܗܕܟܐ ܡܢܕܝ أصلا، ܠܝܬ ܗܘܐ ܚܕ ܝܫܘܥ ܗܕܟܐ ܘܚܕ ܠܐ ܡܕܡܘ. ܠܐ، ܒܠ ܥܕܢܐ ܥܕܢܐ ܦܬܘܝ ܓܘ جريدة، ܦܠܛܝ ܓܘ ܕܘܟܢ̈ܐ، ܟܬܒܐ ܡܢܕܝ ܩܕ ܒܣܪܒܐ ܝܢܐ ܗܘܝܬܐ ܕܝܫܘܥ ܡܫܝܚܐ، ܒܣܪܒܐ ܝܢܐ ܩܝܡܬܗ، ܡܘܬܗ ܘܩܝܡܬܐ ܕܝܫܘܥ ܡܫܝܚܐ. ܘܐܢܝ ܝܢܐ ܣܬܘܢܐ ܕܗܝܡܢܘܬܐ ܡܫܝܚܝܬܐ، ܒܥܝ ܩܕ ܫܡܛܝ ܠܗ، ܬܠܚܝ ܠܗ. ܘܒܚܕܐ ܐܘܪܚܐ ܒܣܡܬܐ، ܠܐ ܝܠܗ ܒܚܝܠܐ ܘܠܐ ܒܡܙܕܥܬܐ، ܐܝܢܐ ܡܘ؟ ܒܕܐܢܝ ܐܘܪ̈ܚܬܐ ܡܦܠܘܚܐ ܝܢܐ ܗܘ ܗܘܢܐ ܕܡܪܝܐ ܐܠܗܐ ܝܗܒܠ ܠܗ ܩܬܢ ܩܕ ܒܝܗ ܡܨܚ ܟܠ ܡܢܕܝܢ̈ܐ ܥܒܕܚ ܠܗ ܘܫܪܟܚ ܥܡܗ ܓܘ ܦܘܠܚܢܐ ܕܒܪܝܬܐ. ܐܚܢܢ ܡܦܠܘܚܘܟ ܩܕ ܣܪܒܚ ܠܗ ܡܪܝܐ ܐܠܗܐ، ܩܕ ܫܦܚ ܠܗ ܡܢ ܩܕܡܢ ܘܐܡܪܚ ܕܝܢ ܝܠܗ. ܡܐܟ ܚܕ ܐܢܫܐ ܐܢܐ ܕܡܟ ܠܗ ܠܚܕ ܐܢܫܐ ܕܐܝܬ ܠܗ شركات، ܐܝܬ ܠܗ ܟܠ ܡܢܕܝ، ܐܙܠ ܡܝܬܐ ܚܕܟܡܐ ܐܚܪ̈ܢܐ ܐܡܪ ܬܝܡܘܢ ܝܐܒܐ ܫܪܟܝܡܘܢ، ܟܬܒ ܒܫܡܗ ܙܐ ܚܕ ܡܢܕܝ ܐܡܪ ܬܝܡܘܢ ܘܐܘܦ ܐܚܬܘܢ ܗܘܝܡܘܢ شركة ܥܡܝ. ܚܪܬܐ ܩܝܡܝ ܐܢܝ ܣܪܒܝ ܠܗ ܕܘܩܝ ܠܗ ܬܠܩܝ ܠܗ ܒܐܡܪܝ ܐܚܢܢ ܕܝܢ ܝܠܗ، ܡܘܕ ܐܚܢܢ ܠܐ ܫܩܝܠܘܢ ܡܢܕܝ، ܐܚܢܢ ܕܝܢ ܝܠܗ. ܠܐ، ܐܘܕܝ ܕܝܢ. ܘܐܕܝܘܡ ܪܒܐ ܐܢܫ̈ܐ ܗܕܟܐ ܝܢܐ ܥܒܕܐ. ܐܗܐ ܗܘܢܐ ܘܐܗܐ علم ܕܝܠܗ، ܐܗܐ ܝܘܠܦܢܐ ܕܝܠܗ ܡܪܝܐ، ܡܢ ܡܪܝܐ ܐܠܗܐ ܝܗܒܐ ܩܬܢ، ܡܦܠܘܚܐ ܝܢܐ ܟܠܗ ܩܕ ܣܪܒܝ ܠܗ ܡܪܝܐ ܐܠܗܐ. Okay؟ ܘܪܒܐ خطر ܝܠܗ ܐܝܟ ܕܐܡܪܝ ܣܪܒܐ ܝܢܐ. ܒܘܬ ܕܐܗܐ ܓܪܓ ܐܚܢܢ ܐܕܝܘܡ، ܟܪܣܛܝܢܐ ܫܪܝܪܐ ܝܠܗ ܝܗܒܠ ܣܗܕܘܬܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ. ܗܡܫܐ ܗܡܙܡ ܩܕ ܝܫܘܥ ܡܫܝܚܐ ܡܝܬ ܠܗ ܕܘܙ، ܦܝܫ ܠܗ ܩܒܝܪܐ ܕܘܙ، ܘܩܝܡ ܠܗ ܝܘܡܐ ܕܬܠܬܐ ܕܘܙ، ܘܣܩ ܠܗ ܠܫܡܝܐ ܕܘܙ، ܘܬܒ ܠܗ ܡܢ ܝܡܝܢܐ ܕܒܒܐ، ܘܒܬ ܐܬܐ ܓܘ ܚܬܡܬܐ ܕܙܒܢܐ. ܗܐ، ܐܝܬܢ ܐܝܐ ܕܝܢܬܐ، ܐܝܬܢ ܝܢܐ ܒܚܫܒܬ، ܐܝܬܢ ܡܠܟܘܬܐ ܕܫܡܝܐ ܦܪܕܝܣܐ، ܪܒܐ ܓܗ̈ܐ ܐܡܪܝ، ܐܢܐ ܫܡܥ ܠܝ ܡܢ ܚܕܟܡܐ ܩܫ̈ܐ. ܠܐ، ܐܢܫ̈ܐ ܠܝܬܢ، ܐܝܐ ܝܢܐ ܡܥܢܝܐ ܐܢܫ̈ܐ ܠܐܟܐ ܗܘܐ ܨܦܝܝ ܘܠܐܟܐ ܬܡܐ ܘܚܝܐ ܒܣܝܡܘܬܐ، ܐܝܐ ܝܠܗ ܦܪܕܝܣܐ. ܦܪܕܝܣܐ ܘܓܗܢܐ ܠܐܟܐ ܝܠܗ. ܪܒܐ ܓܗ̈ܐ ܫܡܝܘܚ. ܘܪܒܐ خطر ܝܠܗ. عكس ܓܪܓ ܐܚܢܢ ܠܐ، ܡܐܟ ܫܠܝܚ̈ܐ، ܡܐܟ ܕܐܢ ܟܪܣܛܝܢ̈ܐ ܩܕܡܝ̈ܐ ܥܕܬܐ ܩܕܡܝܬܐ، ܗܘܚ ܣܗܕ̈ܐ ܕܡܘܬܐ ܘܩܒܪܬܐ ܘܩܝܡܬܐ ܕܡܪܢ ܝܫܘܥ ܡܫܝܚܐ. ܓܘ ܪܒܐ ܡܢ ܨܠܘܬ̈ܐ ܐܘܦ ܓܘ ܩܘܪܒܢܐ ܐܝܟ ܪܒܐ ܡܘܬܐ ܘܩܒܪܬܐ ܘܕܩܝܡܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܐܢܝ ܬܠܬܐ ܡܢܕܝܢ̈ܐ مهمين ܝܢܐ. ܩܐ ܒܘܬ ܕܐܗܐ ܟܠ ܡܢܕܝ ܝܗܘܐ مشترك ܒܝܠܗ، ܘܒܚܝܠܐ ܓܘܪܐ ܟܐ ܝܗܒܝ ܗܘܘ ܣܗܕܘܬܐ ܐܢܝ ܫܠܝܚ̈ܐ، ܠܩܝܡܬܐ ܕܡܪܢ ܝܫܘܥ. ܘܫܦܩܬ ܓܘܪܬܐ ܐܝܬ ܗܘܐ ܥܠ ܟܠܗ. ܝܗܘܐ ܣܗܕܘܬܐ ܒܟܠ جرأة ܠܩܝܡܬܐ ܕܡܪܢ ܝܫܘܥ ܡܫܝܚܐ. ܘܠܝܬ ܗܘܐ ܓܘܝܗܝ ܐܢܫܐ ܣܢܝܩܐ، ܣܒܒ ܐܢܝ ܕܐܝܬ ܗܘܐ ܠܗܘܢ ܚܩܠܢ̈ܐ ܝܢ ܒܬ̈ܐ ܙܒܢܝ ܗܘܘ ܠܗܘܢ، ܡܝܬܝ ܗܘܘ ܛܝܡܝܗܝ، ܘܡܬܒܝ ܗܘܘ ܠܗ ܟܣ ܐܩܠܬ̈ܐ ܕܫܠܝܚ̈ܐ، ܕܦܐܫ ܗܘܐ ܝܗܒܐ ܠܟܠ ܚܕ ܐܢܫܐ ܐܝܟ ܣܢܝܩܘܬܗ. اشتراكية مثالية وكاملة ܘܨܦܝܬܐ ܘܬܡܙ. ܗܕܟܐ ܐܘܦ ܝܘܣܦ ܠܘܝܐ ܡܢ ܩܦܪܘܣ، ܡܢ ܩܘܦܪܘܣ، ܗܘ ܕܦܝܫ ܠܗ ܩܪܝܐ ܒܪܢܒܐ ܒܝܕ ܫܠܝܚ̈ܐ، ܒܡܥܢܝܐ ܕܒܪܘܢܐ ܕܒܘܝܐܐ، ܙܘܒܢ ܠܗ ܚܩܠܐ ܕܐܝܬ ܗܘܐ ܠܗ ܘܡܘܝܐ ܠܗ ܛܝܡܗ ܘܡܘܬܒ ܠܗ ܩܡ ܐܩܠܬ̈ܐ ܕܫܠܝܚ̈ܐ. ܝܘܣܦ ܕܩܘܦܪܘܣ ܦܝܫ ܠܗ ܩܪܝܐ ܒܪܢܒܐ، ܒܪܢܒܐ. ܘܒܪܢܒܐ، ܝܥܢܝ ܡܥܢܝܐ ܝܠܗ ܒܐܡܪܐ ܒܪܘܢܐ ܕܒܘܝܐܐ، ابن التسلية، ابن التعزية. ܒܪܘܢܐ ܕܒܘܝܐܐ، ܒܪܢܒܐ، ܒܠܫܢܐ ܝܗܘܕܝܐ ܝܠܗ. ܦܝܫ ܠܗ ܩܪܝܐ ܡܢ ܫܠܝܚ̈ܐ ܡܣܒܒ ܡܒܝܘܢܐ ܝܠܗ ܥܕܢܐ ܕܥܒܝܕ ܠܗ ܐܗܐ ܫܘܠܐ، ܚܫ ܠܗ ܚܩܠܗ ܙܘܒܢ ܠܗ ܘܡܘܝܐ ܠܗ، ܗܘܐ ܠܗ ܚܕ سند، ܚܕ عزاء ܪܒܐ ܓܘܪܐ ܩܐ ܕܐܢ جماعة ܟܪܣܛܝܢܬܐ. ܦܡܢ ܗܕܟ ܦܝܫ ܠܗ ܩܪܝܐ ܒܪܘܢܐ ܕܒܘܝܐܐ، ܐܘ ܝܗܒ ܠܗ ܩܬܢ ܚܕ عزاء، ܗܘܐ ܠܗ ܩܬܢ ܚܝܠܢܐ، ܚܕ سند، ܚܝܠܢܐ ܒܕܐܗܐ ܡܢܕܝ، ܦܝܫ ܠܗ ܫܡܗ ܡܘܬܒܐ ܡܢ ܫܠܝܚ̈ܐ ܒܪܢܒܐ. ܘܒܬ ܦܐܫ ܐܗܐ ܫܡܐ ܥܡܗ، ܘܗܡܫܐ ܒܬ ܚܙܚ ܠܗ ܚܪܬܐ ܓܘ ܕܐܟܝ ܡܢ ܫܠܝܚ̈ܐ ܒܬ ܐܙܠ، ܒܦܪܝܫܘܬܐ ܦܘܠܘܣ ܫܠܝܚܐ ܒܬ ܐܙܠ ܥܡܗ، ܒܬ ܡܟܪܙ ܚܪܬܐ ܚܕ ܥܕܢܐ ܗܘ ܦܘܠܘܣ ܫܠܝܚܐ ܒܬ ܦܪܫܝ ܡܘܕܠܐ، ܟܠ ܚܕ ܒܬ ܐܙܠ ܚܕ ܓܒܐ ܡܟܪܙ، ܠܐ ܗܘܝ ܡܘܕܠܐ ܡܟܪܘܙܐ. ܟܠ ܐܢܝ ܡܢܕܝܢ̈ܐ. ܐܗܐ ܝܠܗ ܒܪܢܒܐ، ܕܫܡܗ أصلي ܝܠܗ ܝܘܣܦ ܕܩܘܒܪܘܣ، ܡܢ جزيرة ܩܘܒܪܘܣ ܝܗܘܐ، ܐܠܦܬ ܝܗܘܕܝ̈ܐ ܕجزيرة ܩܘܒܪܘܣ. ܡܘܝܐ ܠܗ ܐܘܦ ܗܘ ܚܩܠܗ ܙܘܒܢ ܠܗ ܘܡܘܝܐ ܠܗ ܛܝܡܗ ܘܡܘܬܒ ܠܗ ܩܡ ܐܩܠܬ̈ܐ ܕܫܠܝܚ̈ܐ، ܘܟܠܗ ܒܐܗܐ ܦܨܠܐ ܚܝܝ ܗܘܘ، ܘܒجرأة ܣܗܕܝ ܗܘܘ ܠܡܪܢ ܝܫܘܥ ܡܫܝܚܐ، ܠܩܝܡܬܗ ܡܢ ܒܝܬ ܡܝ̈ܬܐ، ܘܠܐ ܙܕܥܝ ܗܘܘ ܡܢ ܗܝܟ ܚܕ ܩܝܘܢܕܝܢܘܣ ܘܡܢ ܗܝܟ ܚܕ تهديد ܕܐܢܝ ܕܝܗܘܘ ܕܪܩܘܒܠ ܝܫܘܥ ܡܫܝܚܐ ܘܕܒܥܝ ܗܘܘ ܩܕ ܠܐ ܡܝܬܝ ܫܡܐ ܕܝܫܘܥ ܡܫܝܚܐ. ܒܕܐܗܐ ܦܨܠܐ ܚܫ ܠܗ ܠܩܕܡܐ ܥܕܬܐ ܕܡܫܝܚܐ ܩܕܡܝܬܐ ܓܘ ܐܘܪܫܠܡ ܓܢܗ، ܘܓܘ ܒܢܝ̈ ܝܣܪܝܠ ܦܓܪܢܝܐ ܓܘܗ، ܘܝܣܪܝܠ ܦܓܪܢܝܐ ܗܘܐ ܠܗ ܐܘܢ ܐܝܓܗ أساس ܩܐ ܝܣܪܝܠ ܪܘܚܢܝܐ، ܕܝܠܗ ܥܕܬܐ ܕܡܫܝܚܐ ܠܦܬܐ ܕܐܪܥܐ. ܘܒܬ ܚܙܚ ܓܘ ܕܐܢܝ ܩܦܠܐܘܢ ܕܒܐܬܝܐ ܝܢܐ ܗܠ ܩܦܠܐܘܢ 7، ܐܗܐ ܡܢܕܝ ܓܘ ܐܘܪܫܠܡ ܗܘܐ ܠܗ ܒܪܝܐ، ܚܪܬܐ ܒܚܙܚ ܕܐܟܝ ܚܪܬܐ ܡܢ ܐܘܪܫܠܡ ܐܝܓܗ ܒܫܒܩܐ ܝܢܐ ܐܘܪܫܠܡ ܘܦܠܛܐ ܝܢܐ ܫܠܝܚ̈ܐ ܓܗ̈ܐ ܠܕܘܟܢ̈ܐ ܐܚܪ̈ܢܐ ܩܕܡܬܐ ܕܝܗܘܕ ܘܫܡܪܝܢ ܠܐܟܐ ܘܬܡܐ، ܚܪܬܐ ܓܗ̈ܐ ܒܫܘܪܐ ܝܢܐ ܠܒܕܪ ܡܢ حدود ܕܝܗܘܕ ܘܫܡܪܝܢ ܠܕܪܡܣܘܩ، دمشق، ܘܐܢܛܝܟܝܐ ܘܟܣܠܢ ܓܘ ܒܝܬ ܢܗܪܝܢ ܘܗܠ ܝܘܪܘܦ، ܝܘܢܢ ܘܗܠ ܪ̈ܗܘܡܝܐ. ܒܬ ܚܙܚ ܕܐܟܝ ܒܬ ܗܘܝܐ. ܐܢܝ ܝܢܐ ܬܠܬܐ، ܐܝܟ ܕܐܡܝܪܢ ܓܘ ܕܐܗܐ ܩܕܡܝܬܐ، ܬܠܬܐ ܦܣܘܥܝܬ̈ܐ، stake. ܩܕܡܝܬܐ ܓܘ ܐܘܪܫܠܡ، ܚܪܬܐ ܕܬܪܝ ܓܘ ܟܠ ܝܗܘܕ ܘܫܡܪܝܢ، ܒܬܪ ܗܕܟ ܗܠ ܒܪܙܢܐ ܕܐܪܥܐ ܠܒܕܪ. ܕܐܢܝ ܬܠܬܐ ܩܣܡ̈ܐ ܩܡ ܦܠܚ ܠܗ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ ܦܝܫܐ ܝܠܗ ܦܘܠܝܐ، ܘܓܘ ܐܢܝ ܬܠܬܐ ܦܣܘܥܝܬ̈ܐ، ܬܠܬܐ مراحل ܡܫܩܠܢ̈ܐ ܕܦܝܫܐ ܝܢܐ، ܒܝܗ ܫܠܝܚ̈ܐ ܕܡܪܢ ܡܘܟܡܠ ܠܗܘܢ ܗܝ ܘܓܒܘܬܐ، ܗܝ ܘܠܝܬܐ ܕܩܡ ܝܗܒܠ ܠܗܘܢ ܩܬܝܗܝ ܡܪܢ ܝܫܘܥ ܡܫܝܚܐ، ܝܗܒܠ ܩܬܝܗܝ ܐܡܝܪܗ ܣܝܡܘܢ ܠܟܠ ܡܠܬ̈ܐ، ܡܫܚܕܝܡܘܢ، ܗܘܝܡܘܢ ܣܗܕ̈ܐ ܩܬܝ، ܡܥܡܕܝܡܘܢ ܒܫܡܐ ܕܒܒܐ ܒܪܘܢܐ ܪܘܚܐ ܕܩܘܕܫܐ، ܫܪܝܡܘܢ ܡܢ ܐܘܪܫܠܡ ܘܫܡܪܝܢ ܘܟܠܗ ܝܗܘܕ ܘܗܠ ܡܪܙܢܐ ܕܐܪܥܐ. ܒܬ ܚܙܚ ܠܗ. ܐܢܐ ܠܐܟܐ ܦܪܩܢ ܒܬ ܟܠܢ.